ไอ้ตะเหมียมาตัวจ้านเนาะจีนหม้อนี่มาชื่อเนี่ยปิ๊ดซี้เนี่ยอกลงอยู่ว้าเนี่ยเพียงไต่ท่าเนี่ยชุยทัวไอ้ชุยเราเนาะป้าย้ายพี่แล้วชุบอยู่ทัวล่ะตีว่ามาวินไหนซ้าไหนเนไหนน่ะဆိုလို့ချစ်ဥပြီးနေမယ်จม่าอပြူยี้ဆိုပေမဲ့ကိုပြည့်စီကိုထင်းထင်းသိမ်းသိမ်းနေတတ်ပါလေအဲရှင်ယူပဲရှင်ယူပဲဟောတော့ရှင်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 အော်ပြည့်ပြည့်စီဘလောက်တော့ရှိရဆိုငါသိရနော်ဟမ်ဘယ်လိုဝန်းကြည့်နေတာလဲစက်နေနေတာလဲအော်မလိမ်ပါဘူးဗျာဘရားသူမိုးချိုးပြည့်တယ်မြန်မာနဲ့ညာသူ့တော့တက်လို့ရတော့လေသူကဟိုက်လို့ပြုံးပြုံးနဲ့အတက်ခံတယ်ရှင်ကြီးရလေငါ့ကိုကြည့်ရကြည့်ရဘူးတော့ဖတ်ဖြစ်သွားတယ်老师叫你打打了不是把病来了呀哎呀没有没留留留留啊爸妈阿姆哇我也要病打了不是没有没留留留哎嘿爸妈没留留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 ဟုတ်လို့လေအာကျွန်တော်အင်္ဂလိပ်ကောင်းနေတာဒီမှာမှာဘီလီယံတတိကောင်းဝင်နေညမှာတော်တော်လေးလာလို့ကားတော်မဝင်လိုက်ရပေါ်တော်တော်လေးရှောက်ပြုံးနေလေဟောညနေတဲ့ကျွေးတော်တော်မယ်တို့လေလေကုမမျက်စိဖွင့်လာတို့နဲ့ကိစ္စရင်းလာစဒီကကြောင့်ပြောပါအေးချီးစားတဲ့လူကြီးကိုမလုပ်ပါနဲ့လို့ဟဲ့ငါချီးစားတဲ့အလုပ်ကိုမလုပ်ဘာလို့တော့မှာတော့တို့လေဟောကကြီးမှာအေးချီးစားတဲ့အလုပ်တစ်ခုလေအလုပ်မဟုတ်ပါဘူးရှားလို့ဒီအများကြီးရှိပါသေးတယ်အေးသမာပေါက်ရဲရှောက်ပြုံးနေလေဒီလူကြီးကြရင်ငါတို့မင်းဆောင်ချီးစားရထင်နေပါအောင်မယ်။ကြာမရှင်းနဲ့သွား။မျက်နှာတိတ်။ချီးစား။ချီးစား။ဩအိမ်သားပဲတက်ခဲ့အကုန်ရှင်းခဲ့။တက်လာခဲ့လို့ပြောတာ။ညီမလေး။အေးသူတို့ဝင်းသားသုံးဝဲအကျော်နဲ့။ချာလက်။သုံးမနေပါစော။ညက်။သမီးစင်းနာ။ဒီလိုတော့ကမ်းမှာဟာနေစကားတက်တာနဲ့ပဲ။ဘာလို့သူနဲ့နဲ့လို့ပြင့်နေ။ဘာဘာဘူးဘူး။တော်ရတာပူပူ။ကျွန်မတာမန်းကြပါနော်။ငါတိပိတာညမရှိလေ။ညရ။ဘူးဒီကြောင့်တော့ကဲမှာ။ငါတမျိုးနေနေဦးမယ်။ဟာလေ၊ဘယ်လဲ။ဘယ်ရလာယူ။ဘယ်ရဘူးပဲ။ဘယ်ရလဲကျွန်မ။တော့ဘယ်ကြီးနေရပြီကွာ။ဘယ်ကနေရ။ကြက်ကြက်ရတယ်။ကျွန်တော်ကဒီတွေ့အများကြီးပို့ထက်တာလေအကျော်ငါတို့တော့ခက်တာလေဒီဒီဒီယိုနင်းနဲ့လိုက်လိုက်ရတာအဲနင်းကမကျွန်မစ်တာကြတော့အများကြီးလေမတို့ချက်နေနေလေတို့ကျွန်မစ်တာအကျော်မနှစ်ခုလောက်တက်လိုက်တာဟလားဟမ်တတဒီလိုလေဟာဟိုကျွန်မစ်တာငါတငယ်ချင်းဟာအားကြောင့်မို့လို့ရက်ထည့်ပေးလိုက်တာနင်တို့ကကဆာပြေးပြန်ပြီကွာသူဘာလို့ပတ်စံမေးစားရပါအောင်မဲ့နေပါပို့ထည့်ပေးလို့ရပါအဲအဲ့ဆိုပြီးရောပေးပေးမဆိုင်ပြီပို့ထည့်ပေးမယ်ညညတုံးတုံးမနေစားညနာမလဲညညညညအဲ့လိုကြီးပေါ့ပါဘာလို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 ့ပါတော်လည်းမဟုတ်နဲ့တော်လည်းမဟုတ်အေးတို့ကြောက်ကွာမဟုတ်ပါဘူးဒီမနေ့ဆက်ဘုန်းကြီးကလည်းတငယ်ချင်းနေလုံးနဲ့သိကောင်ပါရဲမျိုးကြိတ်ကြည့်နေတာလားပြီးမင်းမုံကစားပြီးလေမုံကဘို့ယူမှာမဟုတ်လေကျော်မြတ်တာတို့ပုံလိုက်ပိုင်ပိုင်လိုက်ပုံတော့ကိုရှယ်ပဲဟဲ့ကျော်ကျော်ရေငါတို့လည်းအလကားရတာအကုန်လာထက်ဟာဟုတ်တယ်ဟုတ်တယ်စိတ်ကြိုက်စာတိတ်ခိုက်သွားပဲရရရအဲဒါမှတို့ကျော်ကျော်ကပို့ထက်ပေးထားတယ်ဟုတ်ကဲ့ဒါတို့ကျော်ကျော်ဆက်သွား
တတပါလေဟာနင်ပေးတဲ့အစည်းလေးကအကုန်တိုက်တယ်လို့ဟင်ဆက်ဆက်လိုက်တာနင်မထွက်တာလေဟုတ်တယ်လားသူတို့ဒီလိုနေလာပဲဟာနင်ရယ်ဖိုင်လိုက်တာနင်နင်တော့ပို့ထက်သူအစားတော့ရတာလေအကုန်ထက်လိုက်တာနာနာမင်းရောမယုံသေးသေးရောဟောကောင်းစစ်တနာဟောလာတယ်ကျွန်တော်ဒီကဒီနူဒီတာနင်တို့ညနေရအဲ့လိုပြအမေမိနာအခုမှရဲပြီးတော့တာဘူးရောက်ပေါက်တော့ညောက်တိုက်တယ်ဒုက္ခတာဟုတ်တိုက်တယ်ဘင်းနဲ့လိုက်တယ်မောင်ကတော့အဲကြောင့်နဲ့မောဖန်နဲ့အရင်လုံးဝမလဲသေးချင်းဆက်ထက်ကြာမေးကြာမေးတုံးမနေပါစားအဲ့ကျတို့နေသိပြီလားဘာလဲဘီဘီစီရဲ့ဟိုဘက်လောက်လူတစ်တည်းပြောင်းလာတယ်ဟာတားမိလားတူအီလားတော့မသိဘူးအထက်တန်းလာပါပင်းမြပုံစံနေပဲဟာမအေးလဲချော်တမိလဲအရန်ချော်တာဘီဘီโอ้เนียนပြောတယ်ချောတယ်ဆိုတာဘယ်တော့ချောလဲဗီဒီယိုမြင်းသမီးနဲ့အောင်တူသေးတယ်ဟာနင်သာတွေ့လေတရင်ကိုထိနိုင်မှာမဟုတ်ဘူးအဲ့ဒါတော့ပြောမနေနဲ့တိလားဒီကောင်ကောင်မလေးကိုမတွေ့ရသူ့တရင်ကမထိနိုင်ဘူးဘာလို့ငငယ်လေးကတကယ်ငါ့နဲ့ကြမ်းမှာဝင်ယူရထထပြန်သေးတယ်ဟိုမင်းဘာလို့မတော်နေဘူးတော့ချက်ပါမပြည့်တာဘာလဲမကောင်းကြောက်ဘူးအဲ့ဒါလည်းငါတို့ရတယ်ဟုတ်ပြီဘယ်လောက်ပဲလဲဟောပြောနေတဲ့ကြားတာတော့အဖိုင်းနာမည်ကဒေါ်တင်နေမောတဲ့ကောင်မလေးရဲ့နာမည်ကမင်းနည်းစီတဲ့နာမည်လေးကလမ်းစရာပဲကွာအကျုံးလေလားဟိုမင်းကချူချူရှိသေးသားဆိုတော့မင်းနည်းစီလေးကငါအတွက်ငါအတွက်ဟောဟာငါရောက်တင်ငါအေးအေးချူချူငါဘာကလုံးလုံးလုံးပေးတာမှငါဘူးတည်းရေခံမလို့ជីជីချေပေါင်းယူခဲ့ပြီဒီကဒီကတည့်ရကလာလိုက်ရယူခဲ့ယူခဲ့တော်ပါတော့ကွာမင်းတို့ငါဘယ်မှပြီးတော့ပြီးနေတော့ဟောငါအုပ်ကချက်သွားပြီငါအုပ်ကချက်သွားပြီရပါတယ်နေရလေတလားပါမလို့လည်းတော်တော်ထူးရမှာဒါရီယာအင်းဆိုတော့လေးသန်းအောင်ဟာစီနော်အစ်စ်ပဲအင်းမဘသူမှသိတော့မဟုတ်ဘူးဟုတ်ကဲ့ပါတော်လို့မြေဟိုဒေါ်လေးမိန်နဲ့တမီးနဲ့အင်းဆိုတော့ဘသူမှမပြောသေးတာဟောအင်းသိမှပြီဒေါ်လေးပြောလေကဲလေမန်းလေဆက်နေမနေဆက်တလားဟာသူကဘယ်ဟာအောင်မန်းလေပြဲလေဖြစ်နေလို့လေးရတယ်မင်းနေစီငါပြောသေးချာမှာဒီမှာမာတို့ကဒီနေရာမှာလူသစ်တယ်နော်တိထားပါမဟုတ်ကြောင်းမကကနနာတိကြတာပေါ့ဘလို့ပဲဖြစ်ရင်ငါတို့ကတမထိတ်နေဟန်နဲ့နေရမယ်ဟဲ့ဘလို့ဟိတ်နေဟန်နဲ့လဲတော်လေးမင်းတမအရင်တော့ရွှေထီးစောင်းရတဲ့ကိစ္စတွေကိုအန်တာမနေနဲ့ဟေးနော်ဖြစ်ပြီးခဲ့တဲ့ကိစ္စတွေအားလုံးမေ့ပြလိုက်နော်အင်းငါဖဲရိုက်လို့နှလုံးထီထိုးလို့ဟက်တက်ကွေးပြီးအိမ်ရောက်ကျွတ်တင်တဲ့ကိစ္စတွေလူမသိစင်းနဲ့ဟုတ်ဟဲ့ဒီစရမအောင်လည်းလူမသိစင်းနဲ့နော်အဲပြီးတော့နင်းမင်းသမီးယူယူပြီးငွေတွေလင်ခန်းတဲ့ကိစ္စအလုံးဝသိလို့မဖြစ်ဘူးဟုတ်ကဲ့ပါတော်လေးမြေဟိုဒါဆိုရင်ပတ်ဝန်းကျင်မှာတမီးကပြောစုနေထိုင်ရမှာလေတော်လေးမြေဒီနေ့စီဒါတော့ခလေးကိုမစင်စားတဲ့ဘူးဒီမှာဝေးပါလေငါကငါစင်ပစားဖို့ဟေ့ညာတော့တက်သူတက်နေတာပေါ့အဲအခုလောလောဆယ်ငါတို့ဟိုဝင်းနေမြာထဲမှာအစ်စ်ဆောက်ထားလို့ဒီနေရာမှာငါပြီးနေတယ်လို့ပြောငါတို့ဟိုနိုင်ငံခြားမှာရှိတဲ့အကူကပစံနေပါလေထောက်ပါနေလို့ပြောအဲ့ဒါမှရက်ကွက်တယ်မှာငါတို့လေးပြကောက်တယ်မှာဝဲနေမှာဟောဟဲ့ဝေးတာဆိုတော့ကောက်ပါတော့လေးမေဘလို့စေတော့ဒီအင်းငါကနေဒီလာတွေစားစီကိုဒီကြနေငါမှရှာကြံအောင်မှာဟဲ့ခင်းနေစီနင်အောင်လေနင်ဘာပစံရတယ်လို့ရှာပါဘူးဟဲ့ဟုတ်ကဲ့ပါတော့လေးမေဒီတိုင်းမဲ့နင်အိမ်ရထွက်ရင်တော့တက္ကသိုလ်အကြောင်းသူပုံစံမျိုးနဲ့ပဲထွက်မှရမှာနော်သူများတွေမင်းရင်လေလေမဟာတက်နေလို့လူလူပူပြောလိုက်ไอ้มึงจะแกเนงาถอดออกมั้ยลูกอ่ะมึงพูดซะๆပြောလိုက်มันยอมป่าม้อเลยตะล่ะโอเคป่าเลยเมียถ้าเป็นแม่นี่ตอนนี้เมียไอ้ห่านี่อ่ะอเล่ญญาเลยสรุปตะมึงโหมูตาป่าแล้วเบี้ยจะมาแทนน่ะเนาะชี้เปลี่ยนมั้ยชี้เปลี่ยนอะล่ะนี่ปูป่าล่ะนี่ปูป่าล่ะงามาราตาดาวเราจะมาเนี่ยโอชี้ละห่ามาไปบอยตอนนี้เมียตอนนี้เมียแต่ตาเหมียวน่ะแล้วกี้เอาเซ็งมีดาไหนเมียอ่าเซ็งมีดาแต่เราตาดีแหละมินนี่สินี่มีบ่านี่ก้าไตไปส่งเลยมานี่โอปิ้วซ้อมๆล่ะดีเหยยောက်ได้ทีเนาะเธอนี่ป้ามาชี้มั้ยเนี่ยถ้าပြောတော့หน้าท้องงาค้านในไอ้ไอ้ลุอะล่ะงารู้ไม่เอาลงด้วยก้าวหมดผิดละเลยเช็ดกดเนี่ยลุมาหมดแท้จริงๆติหลุผิด
သိရတာသိလို့တော့ငါတို့အထင်သေးပြီးအပေါ်စီကနေဆက်ဆံလိုက်မယ်အဲ့လိုအဖြစ်မခံနိုင်ဘူးဒါရနော်ဒီမှာအဆန်မရှိပေမဲ့ဟန်ရှိဖို့လိုတယ်ဟန်လေးနဲ့နေကြလာပါမငါတို့တွေမလုံမလဲဖြစ်နေစရာအကြောင်းရှိလောကကြီးမှာရှိတဲ့လူတွေအားလုံးကအင်းကြီးပဲနော်တနည်းမဟုတ်တနည်းအင်းကြီးကြီးပဲရဲမြတ်မှာကြားလာမနေစီဟုတ်ဟုတ်ကဲ့ပါတော့မောင်အလှည့်ကြရင်မလို့ရတဲ့တန်းနဲ့မောင်အလှည့်ကြတယ်အကြည့်ပေးဟုတ်ဘာလို့မလုပ်ရလဲကျွန်တော်ဘာမှမလုပ်ဘူးမောင်ရိုက်လဲမရဘူးနော်ကျွန်တော်အကြည့်လေးတောင်းတော့ဗျာမောင်ငါတို့ဟာလေကုန်းကောင်းရမှာပင်ပြောင်ရုံးမရှိလေအစီအမြင်ရမှာမဟုတ်ပါဘူးဟဲ့နေမယုံလေငါကုန်းကောင်းမကောက်ပြန်ပါနဲ့ဘယ်နဲ့ဟာခင်ဗျမကောက်ပါနဲ့အဲ့လိုမလုပ်ပါနဲ့ဗျာเนี่ยป่ะซะตัวยูรี่เปลี่ยนไปอ่ะมาบ่อ่ะแล้วสัจจะน่ะบ่เดี๋ยวมาไม่ชี้โนบ่โตมาต้วนเลยเปียจนอดว่าต้องมาได้ด่าเปียชี้ซะรอไปเลยป่ะเนาะชี้บ่ไม่ชี้โนบ่แห่งาแล้วจองมาเนี่ยบ่เนี่ยเออโนบ่เปียเปียเนเน่มาแล้วไปได้บ่เปียขะมะอ่ะเลยไปถ้าไปมาแล้วไปเลยเปียไม่ชี้บ่โซกามาบ่รู้ไปอ่ะมะเนี่ยนี่มาดีมาเป็ดซะแล้วจ้ะไปมาแล้วไม่ไปอยู่ล่ะแล้วไปจินน่ะบ่ไม่ชี้โนบ่อ่ะซุไปแล้วไปมั้ยเนเน่เปียเนี่ยดุหมู่เบยโดค่ะကိုတော့ဟုတ်တယ်ကိုတော့ငူးလာတယ်ငူးတယ်ကိုတော့အဲပါငူးတယ်ကိုကျွန်တော်တခြားမဟုတ်ပါဘူးဟိုမောက်ဝစီရလေအကျူးလေးလာတော့ဘာဟုတ်တယ်တောင်းတာမဲလို့ယူတာငားလို့ပေးတာမပါပေးတာမပါပေးတာမပါလို့မရဘူးလေဗျာခင်ဗျာလေဒီလိုပတ်တန်ချီးပြီးရင်ပြန်တော့ပေးရမှာဗောဗျာမိတော်ကြွေးလို့ရတယ်လို့ရင်တမနာကြီးရှိမှာဗျာတောင်းကိုတော့ကငမူးကြီးနဲ့ဒါမရှင်းနဲ့နော်သူကစိတ်တို့နေတာခင်ဗျာဟာစိတ်တို့နေတာစိတ်တို့နေတာဟုတ်တယ်ဘယ်ဘာလုပ်ချင်လဲစိတ်တို့မဟုတ်ဘာကျွန်တော်ဘာလုပ်ချင်လဲဟာဝဲကျွန်တော်စိတ်တို့နေခင်ဗျာဘာလုပ်မလို့လဲပြန်နေအကုတ်ဝါလီစေးဟောရတယ်ဟိုသုံးနေပဲစဘာစေးလဲအာပါအော်နေရာလေအားထိနေလိုက်တာအရှိ့ကိုမရောက်နိုင်တော့ဘူးဘာပါလေဟောလေပါပါပါမဟုတ်အဲ့စီလောပါဘာပဲလဲဘာပဲလဲဘာပဲလဲဘာလဲပဲဘာတိုင်လေဘာပဲလဲဘာပဲလဲဟဲ့မင်းစင်ဘာကြီးကော့ဗျာဘာဖောက်တယ်လားဘာရှောက်ပြောနာလေးညညစ်ပတ်တယ်နော်ဖောက်ရတယ်လို့လားပါဘာပလဲလို့ဗျာဟောဘာပလဲပလဲထိုင်ပြတာကိုကနေစိန်ခေါင်းနေထင်ဦးမယ်ဘာလဲပတ်တယ်နော်ခဏလေးခဏလေးကောင်းဆုံးစေးဝယ်တာဘာပလဲဘာပလဲညဟဲ့ဟဲ့လို့ဗျာကျွန်တော်အကျွေးရောပို့ပြမှာလားလှမ်းပြမှာပေးပါဦးမောင်မင်းကြီးသားဘယ်လိုဖြစ်ဟာတကယ်ပြေးတာဗျာဟာဟေးရောဟာတော်သေးဗျာဒီတနေကိုလှည့်တော့ခမရတယောက်စီပဲရသေးတယ်ကဲကျွတ်ဟဲ့တော်ပါမယ်အာငါတည့်ရမှာလေကျွေးရလို့ပြုဒီမှာအဲ့ဒါပဲရတယ်ကျွေးတော့တာမလွယ်ဘူးတို့လေးစိတ်ကြီးစရာကောင်းတယ်မတောင်းကျင်တော့ဗျာဟောလောကကြီးမှာဘာမှမလွယ်ဘူးအလုံးမှန်တည်းအောင်ခက်တာကြီးပဲတို့လေးအိမ်မှာထိုင်ပြီးတော့ဗဇက်ကနေပြောရတာတားတကယ်တော့တောင်းလိုက်လူတို့လေးကစိတ်ညစ်ဖို့ကောင်းတယ်အခက်ခက်တောင်းမဟုတ်ဘူးဟိုအဆိုးဆုံးတော့လေဖတီးမကြီးအန်ဒီစီကွအိမ်မှာမကြီးရလေတားမျက်နှာကိုမြည်မြည်ဆိုနေပြေးတာဘယ်မှမရှာလို့မလို့တော့ဘူးသူဟိုအဲ့ဒါများဟဲငါသွားမှလည်းအဲ့လိုပဲညံသုံးမှပေါ့ပြန်ပြီးနောက်နေ့မှလာမယ်ဆိုပြီးနေပုံနေဟောသူအိမ်ထဲလည်းထွက်လာကွိကနေမိရောကွိကနေကကျွန်တော်ဖြစ်မှာဟိုကဖတီးကြီးတို့လေးရဲ့ရှိသေးတယ်ဟိုခက်လာတယ်ပြူကြီးလေဗျာဘာလဲမက်ဆော်တီอ๋อตุ๊นี่อ่ะจ้ะตะมิ้วเปียตุ๊อ่ะดิต้าเนี่ยน่ะมันมีมิ้วส่วนเนี่ยน้องนี่คลั่งส่องเนาะโหไอ้เนี่ยมึงนี่ก็ปะสั่นอยู่แล้วมึงสิวนตัวอ่ะเอมะลามะลาแล้วไล่จิรอมไปห่มเลยไอ้เมมะเนี่ยดิไอ้หนอกเพี้ยนี่ซื้อโปี้ด่าอ๋ออะน่ะมีเนี่ยน่ะบ่อะสะเนี่ยไอ้หนอกเพี้ยนี่ตัวพั้นมาล่ะล้อชิเอยะท้ายบวยเลยเลยอ้านน่ะบ่อ๋อตุ๊ลิอะลุอะจุยตองเนี่ยปัญญาโหลิเบ็ดแตกกระโดมามาตีนูตุ๊ลิเนาะตุ๊ลิอ่ะเลยเปียตั่วไปเปียตะชาลูกโปียงอยู่แล้วลุซ้ํามาดีโลจิอะละกาเวโหปิ๊ดหลุจ้าวเลยไม่กลัวชิติชิติเนี่ยบอกขันอมลีดีลูกกูเจซุกันน่ะจอเม็ดตา
မင်းမိဘတွေမရှိတော့ကြတဲ့ကမင်းပြီးစင်းရောက်တော့ကြတဲ့ကငါဒီလိုပဲချီကျွေးတာကိုလို့လေညီတိမတွေမပြောစမ်းပါနဲ့ကျွန်တော်လေတာခင်တော့အဲ့ကြောင့်လို့စတာမင်းတို့လူကြီးရတဲ့ချီစားပြီးတော့ကြီးဝါနေတာတဲ့ကဲဟောဟုတ်တယ်လေဘာဖြစ်လဲဒီမှာမင်းဒီအလုပ်ကိုမလုပ်ချင်တခြားအလုပ်တစ်ခုကိုရှာရှာနေတာပဲရှာနေတာပဲဒါပေမဲ့တားရဲ့အဆင့်တန်းအနေထားနဲ့ထိုက်တန်တဲ့အလုပ်ကရှာမတွေ့သေးရတားလေအနည်းဆုံးတော့ကုမ္ပဏီခက်ကြီးကြီးတစ်ခုမှဟိုမန်နေဂျင်းဒါရိုက်တာလောက်ရှင်တာတော်လေးရခေချေလိုက်တာပါချေရလေဖေနဲ့အီယုံနဲ့မလိုက်ဘူးလို့ပြောတာအာဒေါ်လေးတို့ကလေမသိရင်ဒိန်းအောင်ကြနေတာပဲဟိုနေကအောက်ကဘာမတက်တော့ဘူးဒေါ်လေးငါ့ကိုမနှိမ့်စမ်းပါနဲ့အီယောက်ခမ်းရလေးနဲ့ဒေါ်လေးဒေါ်လို့ပါလိုက်ตาเลยไล่ပြီးတော့အကြွေးမတော့ရတော့အောင်ဘလေးလေးချီးမစားရတော့အောင်လေဒီလေးရှောက်ကြပြီးလိုက်ပါလားဟောငါ့ကိုပြဿနာရှာနေပြန်ပြီနေမိမလို့ချင်လို့လားမဟုတ်ပါဘူးမလို့ချင်ပါဘူးမလို့ချင်ပါဘူးဟိုตาဒေါ်လေးအေးစင်းနေလေရှောက်ကြလို့ဆောက်ထိုင်စားအောင်ကပြောတာဒေါ်လေးကဒေါ်လေးနဲ့ဒိန်းအောင်လို့ဆိုရင်လိုက်ပါဒီကောင်ဝင်ဝင်ကောင်းနေပြီလားဆိုးဆိုးဒေါ်လေးနဲ့ဒိန်းတော့ဒီကောင်နဲ့မလားပြောတိုက်အောင်မယ်ဘီစီပြောတယ်မင်းနှင်းစီကိုပြောင်းလာတဲ့အိမ်ဆိုတာဒီအိမ်ပဲဖြစ်ရမယ်မင်းနှင်းစီကိုတွေ့ကျင်လိုက်တာကွာဩဒီမှာအရေးအတွက်ဘလောက်ပဲများများခိစ္စမရှိဘူးအဓိကအရေးသွေးကောင်းဖို့ပဲနော်အရေးသွေးကောင်းဖို့ပဲကျမမင်းနှင်းစီအတော်ပဲဖြစ်ရမယ်အလုပ်ကြီးကံကြီးလုပ်ဖို့ရတယ်ခိစ္စမရှိပါဘူးရှင်ကျမဒေါ်လာနဲ့ချေမှာမပူနဲ့ဘာမှမပူနဲ့ဒီလိုပဲပေါ့ဩအခုလောလောဆယ်ကျမအိမ်ကလေအမေရမအမတိုက်ဆောင်နေလို့အလားဆောက်တာတစ်နှစ်လောက်ကြာပြီဆိုတော့အခုလောလောဆယ်ကျမဒီမှာလာနေတာခဏကျမတို့ပြန်စားလုပ်ထားတာနော်ရှင်မယူကူကန်လဲပါတယ်ပေါ်ထဲမှာဟယ်လီကော်ပတာကွေးနောင်ပါသေးတယ်ကျမတို့ကိုဟယ်လီကော်ပတာနဲ့လာခြင်းတဲ့လူပဲလာလို့ရအောင်အဆင်ပြေအောင်ကျမကစီစဉ်ထားတာမြင်လိုက်တာပေါ့ကျမတို့ကဒီနောက်ထဲနေနေဆိုပေမဲ့အဆင်မြင့်နေကျင်တာကိုအလားကြောင့်မလို့လဲဒီလိုရှယ်လုပ်ထားတာပေါ့อ๋อเมเนซีล่ะอะกู तू อ่ะมาตึกนี่ตะเพ็ดก็เลยนักงานจ้างทั่วไปลงนี่เลยดิโหมา तू นี่อ่ะอกงุสินสินทาพี่ตาอืม तू ทั่วให้อเซนติดมั้ยเฮ้ยดิมาดิไอ้มาพลาสติกก็โหช้างเนี่ยล่ะพลาสติกก็เฉยตะช้าเนี่ยมาตากดิมาเลยอสุบแยกเนี่ยดูล่ะสรุปบ้ามาอ๋อมาดิยุคก็พลาสติกก็ได้ยุคขึ้นมาล่ะเปียลูซีก็ก๊อกได้ยุคโหมาบ้าทําไมมาโค้ดตัวมายุคเลยม้องมีลีบายายโพอเซนพี่ดิล่ะอ้าบ้าดิပြောเลยอ่ะเปียเมเนซี่ฮะเมเนซี่อะยันหล่าเลยเปียอะยันหล่าเลยยันหล่าเลยนี่นี่มองเชื่อมะดูเลยบาจันซีเนี่ยจม้าโหตีเนี่ยแล้วดีฉันหน้ามาบาลาช้องเนี่ยบาลิตกโหเลยบาโค้มโหลเลยจม้าเยอะจ้องๆไล่อ้าวกระเป๋ะกระเป๋ะซอก้าไล่ล่ะเปียโหบากองแม่นี่ไอ้กั่วเท่มาตาเกินโหลาชินเยอะแต่กองไม่ให้สู่ราเนี่ยงูเนี่ยคลีอ่ะโหตึกพี่ตาเว้ยเนี่ยตะแยเนี่ยตูเนี่ยโหงูมาบ่เปียบลูเนี่ยตูอ่ะฮ่าๆเยอะกว่าตะแยเนี่ยตูเสียล่ะเปียจินเน้นน่ะลงแม่ยกตกกูนี่ยกชินกองเนี่ยเมน่าโหลลาอีกั้นแล้วล่ะเปียฮะพี่นี่จ๋าเลยโอ้ดิมาเลยดอเล่เมไอ้เนี้ยโหเลยอลิตกโหล่ะโคบโหล่ะมีช้างเลยอ่ะโอ้ช้างน่ะบ่ป่าวดิไอ้มาลุกยกเลยဆိုပြီးลาပြီးတော့อแก้ขัดตาบาโอ้จโน่เบยอ่ะยกกว่าเนี่ยอกางเปียป่ากางเลยเนี่ยช้างกางชีลีจองล่ะโหล่ะอมีช้างยังไงยังไงอ๋อตัวซ้ํามาเยบลูมาพออ้อมไปบาดิโหดอเล่ตัวนี้ดิมาเมนดาดิจ๋าล่ะมะล่ะดอเล่ตูมาตัวอิมตันซุยใสจี้ดาอะยินเลยอะยินไอ้อะยินไอ้อ่ะวันเนี่ยเมียเนี่ยมาအဲ့ဒီအခုစောက်ထားလို့ရတယ်တိုက်အစ်စ်ပြန်စောက်နေပြီတော့ဒီမှာအင်လာငားတာအဲ့ဒီအိမ်မှာတော့ကပေါ့နေခင်းကြောင့်တော့ပဲတက်ခိုးဝင်ခိုးတာဒီမှာစိန်ရောရွှေရောအိမ်၃000ကိုလောက်ပါပါလာတော့အဲ့ဒါကြောင့်လို့တိတ်စိတ်အော်ရေရပါတယ်ဟိုလည်းပြောရင်လေးပြင်းတော့လက်ကားစီးလို့ဗျာအိုးလမ်းသွေးနဲ့ခေါ်ပါတာခင်းလို့ခေါ်ပါမင်းနေစီသွားပြီနော်သွားတာဆက်မိုင်းနေတို့လေမေအော်အဲ့ဒီဖုန်းထဲမှာစင်ကလည်းမရှိပဲနဲ့ဟန်ဆက်ကုန်တော့တို့လေဘယ်ဥစ္စာတို့ဥစ္စာမာမလေးသူများကြီးကြားသွားအောင်မယ်ဒီလိုပဲတော့ရဲ့ဟန်ကိုပို့ဆိုတာအလုပ်သွားချက်တာဘယ်လိုနေလဲဘာတို့လဲမပြေပါဘူးတော်လေးရဲ့အင်တာဗျူးလာဖြစ်တာအယောက်တထရွှေမှာ6ယောက်တည်းတဲ့ဟာပြီးတော့သူတို့အမျိုးတွေကလည်း12ယောက်လောက်ပါတယ်ပြောတတ်ကြတာအော်ဒါဆိုနင်းသေးကြပြီပေါ့အလုပ်မရမှာဟွန်းတော်လိုက်တာကျမတာဟိုနင်းတက်ကလေငဖေရဲ့ဘဲဦးရဲ့ပဲကြော်တွေအများကြီးထက်တာတိလားအော်ကကော
ကကောင်းတက်ကလေးဥပဲဥထထားတယ်တက်ခင်နင်းတက်ကလေးငပြောဥပဲမြများထထားနေကောင်းတော့ကလိုပဲစားဟုတ်နေကောင်းတော့ကလိုစားတော့ငါ့ဘူပါဖြစ်နေတယ်ဟမ်哦တိဝလေးတိဝလေးသူများတွေပြောတာလေးလုံးယောဂါဆိုမျက်မှန်တက်တဲ့ယောဂါမဟုတ်ပါဘူးကွာမင်းကလည်း AIDS ကိုပြောတာဟာဟဲ့ you are engine ဖြစ်ဘူးကဘာလို့ဆိုတော့ HIV ပိုးကသူ့ကိုယ်ထဲဝင်ရမှယွန်လို့တဲ့ပိုးတွေခုမှဆိုတော့လက်မခံဘူးဟဲ့ကျောင်းပိုးလက်မခံတဲ့ယောဂါပိုးလက်မခံပိုးလက်မခံမင်းကငါ့ကိုဖဲ့ဦးတော့ပဲစဉ်းစားကျွန်တော်ကဟုတ်မှလာနေတွေ့လားအဲ့မင်းနင်းစီနဲ့သူ့တော်ပဲကွာဘယ်နဲ့ခံမရသိလားဟင်းလဲမသိဘူးဘုံစားမထိုင်ပါရှင့်ထိုင်နေတယ်ထိုင်နေထိုင်နေတောင်းပြီးလားထိုင်ပါခင်ဗျာရလားရလားဟာသူငါထိုင်တာမနော်ဘာလို့လဲဘာမှမဖြစ်ဘူးဘယ်ထိုင်နေလဲဆိုလုံးလိုက်ပါလွှဲပြီးပါဘူးကွာအဲ့ဒီထိုင်ဖို့ငါခုံကိုဆွဲပေးလိုက်တာဆွဲပေးလိုက်အဲ့ဒီကအဲ့ဒီကကြီးနေတော့လွှဲသွားတာဟာဘာမှသိနေမှာမဟုတ်လားဟိုတိုင်တိုင်ကိုသိတော့မတော်တော့ဘာစားမလဲငါဖယ်နေတပွဲဥပေးငွေတပွဲဟုတ်အဲ့ဒီအားနာမှုဆောရီပါအန်ဒီရဲ့ဟိုရရလားမသိဘူးနော်ရပါလေမရလေရရမှာပဲအဲ့ပြောတော့ကွာဒီကားလေးကြောက်လေငါမသိတော့ဇီးရက်ကိုဂျိုးထင်တယ်အချက်မသိတော့တမက်ကိုတခိုးထင်တယ်တင်ရတဲ့ကောင်နဲ့တော်လေးမေးအားထိုင်လို့ဆိုင်လိုက်တယ်ဆိုင်လိုက်တော့လွဲတော့ဥမှုမှာပေးကြည့်တာကိစ္စမရှိပါဘူးကွယ်ရပါတယ်အဲခိုင်းတော့လေ breakfast ကိုဟိုတယ်မှာစားနေကြအခုတော့ဟိုတယ်မှာနေနေစားရတာရိုးတာပြီအဲဒါကြောင့်အဲအပြောင်းလေးပြလမ်းလေးမှာမင်းငါလာစားရှိဘာမှလည်းမစားဘူးဟာဘာဘာသာပြောအော်ဒီဆိုင်ရဲ့မွေးငါနဲ့တဲရအစားစားတာနေဘာမှမစားဘူးပြောတာပါမမမမရပါဘူးလိုတာရှိပြောပါလချော်လေးလားဘာလဲမလက်မီတော့ထစ်သွားတာဘူးဒီပဲလမ်းထစ်လမ်းထစ်ဘာမှလည်းမဆိုင်ဘူးမဆိုင်ဘူးလားဆိုင်မအဲ့ဒါကြောင့်ထစ်တယ်ထင်းနေတာအော်ဒီရဘာတွေပြောနေမှကိုမသိကြဘူးသူကြည့်ရတော်တော်ပြောတော့ဟုတ်ကဲ့ညီပြောတတ်ပါဟုတ်ကဲ့ကျောင်းဘာမင်းဒီအော်ဘူးဒီနေရာငါရိရှိဟုတ်ကဲ့ထမင်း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 တော့ချစ်တော့ခါချင်ခါချင်ဟောအောင်ခါချင်တာခေတာခေတာခေမာနေဟုတ်ကဲ့ဒီအောင်နမဲတာဟုတ်ကဲ့ကျွန်တော်ကကျွန်မတာလည်းနေကတိုက်ပြီမနေ။ဟုတ်ကဲ့။သူကတော့မောင်ကောင်းကောင်းကောင်း။ဟုတ်ကဲ့။ဟိုအန်ဒီသူတို့ကတော့ရက်ကတော့မဘောစီပဲ။ငွေလိုတွေပါအများကြီးပေးစားတာ။ဟုတ်လား။အန်ဒီအကူကြီးလို့ရင်ပြောလေ။ဟောဟောဘာရှောက်မင်းနေ။ဘာရှောက်မင်းနေ။အကူကြီးပေးဖို့လို့ပေါ့။မလို့ဘူးမလို့ဘူးဒီမှာ။အန်ဒီတို့ကလုပ်ငန်းအကြီးတွေလုပ်တာစိန်ရောင်းဝယ်တွေပါလုပ်တာ။နင်ကလေ Sorry နော်။ဟာလေအန်ဒီတို့ကလေခုမှဟိုဒီရက်ဘက်ကိုပြောင်းလာတာဆိုတော့ဟိုအားလုံးတွေကစိတ်နေသေးတာ။လူပဲဖြစ်ဖြစ်ဟိုရက်ကထမရှိတဲ့လူတွေအားလုံးနဲ့ခေခေမင်းမင်းရင်းနေနေရမှာပေါ့။ဒါပါဟောဒါပါတော့ပါလေ။တနေ့တနေ့ပြောမပြောချင်ပြင်လိုက်ရတဲ့အလှဆိုတာညနာနဲ့မှန်တယ်ခွာတယ်လို့မရှိဘူးအတူမှာယူကလေးတော့ချောပါရဲ့ဒါပေမဲ့အရေးချင်းမရှိရတော့ခက်တယ်ဟမ်ဒေါ်လေးမတက်ပြဘာဖြစ်လို့လဲမဖြစ်ရမလဲပြန်စဉ်းစားကြည့်စမ်းဟိုဘက်ရောက်ပေါ်မှာနေတော့ကလေတင်းမော်သားတယောက်နင်မိအောင်ဖမ်းနိုင်လို့လားမိမလားဒေါ်လေးမေမေသူကငရှင်လို့ချောထွက်သွားတာဟုတ်ရုပ်ကလည်းကြည့်အောင်နာလိုက်တာမှာတမီးကစိတ်မှန်တာပါအမလီ
ยุคกูมีเทพเจ้าเนี่ยดีเลยไอ้ยุคกับบาลูโลยาโลเลยอดีตก็ยืนจีด่างวายงวายมาท่าคุณโดนเลยไม่มีอะไรเปล่าเลยลูกเชนสกายมาไอ้มวยสุรายเลยที่มามวยแท้ยืนจีด่าที่โลกมาบาสิดีโลเลยเนาะมวยเชี่ยบ้ามาสู้กงโลโลยาเลยกูงั้นเลยที่มาปัสสาวะชิวเลยเฮ้งั้นสิที่มาชีเรื่องเดียวตัวเดียวไปขันซาเลย วันเป็ดต้องเชื่อเพื่อนในนาจีดอกโดนเลยไม่มีเอ้ยอะไรอยู่ส่งลงไหลป่าหรอแล้วทำอะไรโดนเลยไม่มีเลยไม่ยากโอ้ตอนสมัยงานเลยไม่ยากยี่กี่สามโมงยี่กี่สามนาจีลูกจะมาเนาะโอ้ที่ข้าเสียวันนั้นเลยว่าอยากเอาสวยบ้าสุดละแต่ข้าตุ้มยากเอาสวยต่อต้องงูมาเจ้าโดนเลยไม่มีอะไรไอ้เสียวมันชิ้นตั้งมีแล้วเด็กก้าวเนี่ยนะเนี่ยขนาดขนาดตัวอะไรเว้ยโหแล้วตอนแต่ไม่มาเอ็งเขาเป็นอะไรดอกแต่ข้าเนี่ยตัวอ
ไม่เอาเฮ้ไอ้สุโคตเนี่ยม้วนง้าใส่มาด้วยไล่ได้จ่อเมตตาสวยตังเงินเลี้ยงเอ๊ะตู่เราไม่สู้ดอลลี่เลยยุ่งจีบีเช็ดชิ้งก็ไม่สู้เปล่าไล่ได้มั้งล่ะไอ้กองนี้เจ้านี่บาดีเลยบาไม่ถึงล่ะงาไอ้กองนี้เนี่ยปัตตาอารมณ์สงสารมีพี่ฮะดอลลี่ตัวป่วยยาปิดตาจูซาเลยจูซาเลยปัสสาวะเลยสิดิคราวนี้เลิกขนมาเพียบพูเนาะโอเคดอลลี่ดอลลี่ดีมั้ยม้วนง้าใส่มาว่า นี่อยู่ตรงงานนี่ล่ะฮึงาหมามาเมียนเจ้าซาวนี่อ่ะดอลลี่อ่ะแหละงานเนี่ยเราเลิกบ่าเลยชูเลยเราไปเลิกเลยป่ะบาไม่ผิดไปป่ะอีแต่มางารู้เองงาอยู่นี่แหละอปกูผิดบ่สรแล้วนี่เนาะอยู่ตาจูซาวเนี่ยเราไม่อยากอูยแกนสรแล้วเลิกดาดิตะคางี้จ่อเมตตาโหลงว่าเลิกเลิกขนมผิดบ่เนาะมาทาวโอเคป่ะอ่ะเสร็จจ้ะมั้ยเนาะ ตัวเราอาจจะดอลลี่ไม่ได้เปล่าอันนี้เจนี่อาเบียสุดแล้วเน็ตเพียงปัจจุบันเราตัวดาวเมลูอะก็เซ็งก้าวเหวี่ยงเราเงยลุลุสบิชิดาดาดีลาเนี่ยมาอภิษฎเมย์เนี่ยเอ้ตู้ยังตัวยังตัวดีท่าตัวเนาะคุยกันอีกเด็ดเลยดอลลี่อะไรฉันตัวดีอันนี้บิโรอเมย์ยูสั่งมาเลยแต่ตอนนั้นไม่ใช่หรอกกูเซ็งเลยกูตุกก้าเราโชว์หนิอะตุบลุอจุยสั่นไหนออกมาเลยไม่ได้ไหนมันเต้าเสียเสียเต้าออกมาไหม นาวเดียวนาวเดียวกะเซนยูเอียกูโจเซนยูเอียกูโจโอ้แล้วเชฟผู้เนี่ยสบายไม่ใช่เลยดูเลยเฮ้ยเดี๋ยวเดี๋ยวเดี๋ยวว่าไปจะไปสั่งชีลาเลยดีกว่าอ๋อลูลูนี่มาบอกกูเอ้ต้องเสียชีลาต้องเงินสัมมาโอ้โจนาวเดียวนาวเดียวกะลูเจ้าไม่น่ากองใครโอ้กองอะไรอืมฮะเอ้ลูจะทำมาต้องเยอะไปลูกกูจะต้องโอ้เจ้าเนี่ยดูเลยมันรู้เนี่ยอ่ะมันเลยเจ้าไม่เจ้าเนี่ยกูต้องเสียชีลาต้องมาไปตัวตู่ไปเลยลูเจ้าลูนี่ต้องหุ่
ตัวเดียวกันเยซูยิ่งชิเปลูเร่ตะเช่นน่ะไอ้ชิบูราไปเช่นสูน่ะเลกวยตาจะเราสู้เนี่ยดูชื่อมาเลยชูชูบ่อเนาะนี่ไงชูชูชูฮะโหอาติกองมาเลยมิตรเองจริงอะแม่ตะเช่นสู้เราเลยเผ่ามาล่ะนั่นน่ะตรงนั้นฮะกูก็นั่นหรอก ตาตู่เลยไอ้แม่สงเราเมโลดีวอร์มาตั้วเชิงแค่นี้บาละตาเยหลบบ่เนี่ยละก้าเนี่ยกูก็ทันนี่ว่าไล่ติดกันมาบ่ดอเลยเลาะติดเลยอือโจมชีเดบัวเมียเดตาชูบลูนียามาเลยจอย จอยจอยอองตวยรอผู้ชวยละมิงเยเต็งเนงามะปีเนต้องมั่นจินเนอองตวยรอผู้ชวยละมิงเยเต็งเนโกวินงามะปีเนต้องมั่นจินเนเนบ่เนี่ยจอยชิบ่เนี่ยเสร็จจ้ะจอยเย็นมิงจินเนมาชีเร ด้วยเพชรโมยาบาเรจี้เยดิคาลามิด้วยจอยปิ้งพี่อองปิ้งปะไลหนอกวยเฮ้มาดิทะชิโหน้าทอวาจอยตูก็บ้าโหจุยเนี่ยแน่จูเรตายเองอยู่ได้บ่าโดเลยอะเสียกว่าดูว่าเจ้าเอาแม้หนูโบเรก็ว่าอายุตาตาเอ
你们搞的了，阿姐，你们在地上捡着了，哈啦！是你们，嘿，你俩地下找没呢？周一，你他妈把鬼不着对看上，得瑞你可差！这是你的命，我个爷爷，别人给他乱搞！我都没路别了不？周一，周了没路别了不？ 除了没路，别了不。丽丽，丽丽，哪里来的？江边了，怎么才来到县里路？明天我来。哎呀，我来小门，来三郎路。 哎，地老你了，啊啊！看着在，在的，对，高兴嘛我，明天这我二老爷那老你了，我业绩压了我，那么年的我，哦对了，那等于你了，明年我没啊嘞，哈，哎，那老些嘞，哎呀，哎那走嘞，让我打电话，买老当了，别家回来上，哎，呀呀，干的，干的，你说，你说你要的，没有嘞，俺说到了，怎么样？嗯，这里，没有，哎，别就收下来，俺那有别来不来我们，哎呀，哎，走啊，哎呀。 这是哪里的？古家庙大爷，古大庙哪里有钱的？你是把我们追下家呗？哦，哎不，哎不，今朝该哪里？哎，刚那边，我今朝来公路，你管下啦，专门管下啦，我安大把的。好的，我古家庙大爷，你是也帮忙，马上看下嘞，要家里没水的啦。怎么了？好嘞，今朝我，你一定要洗比大爷，不要洗的，没安在出去哩。哦，他吃着呢，阿妈啦，对啊，这都看不惯没帮忙呢。对啊，看不惯没。 แม่จันนวะกูแทบปุ๊บอยู่เข้มงวดกันเลยนี่สิอยู่ด้วยวิสระกันกันกันนะปุ๊บเนาะฮะโอ้คุณกูนี่เราเลยเราเลยไม่มีเปรียบอะไรแบบนี้ลูกตัวหลานเนี่ยเราว่าใส่ชาละมาเหรอปุ๊บอ้าลูกเชนเอ็งลาเลี้ยงเลยเนาะลาเลี้ยงเลยจันนวะมาลาเลี้ยงเลยจันนวะกูเลยไอ้ไรบุ๋มเลยโอเคเจ๊สุดท้ายอ่ะ ที่สุดเลยเดี๋ยวเราดูไปอ่ะมันจะหงุดหงิดเพราะเด็กแค่ทุเรศอีบ่เอ๋วันนั้นเราขาดใจดีจะมากับปู่ไปบ้างไหมแล้วแม่ดีเจ้าเนาะตัวมันปฏิเสธเนาะนั่งลงมาเสียเนาะเฮ้ยกำมาอภิเสธเต้าไหมอ๋ออภิเสธอยากฆ่าเลยแต่ยังไม่ได้ชิงอืมอภิอยากเลยดีเสียเต้ามาอภิเนี่ยกำมาเลยเต้าไหลปะเต้าไหลปะอภิเย่ชั่วไปเลยเต้า ตมิเลวชิลตอกกันเนาะนี่มาพี่ตมิไหนไปเลยชิลเซ่นาตมิเลวตนาเลยกันเว้ยเอ็งโมกิซาเลยเลวอะโมหิงาเลยจังหวะดิ อภิวเลยพิจารณาเนี่ยมันหาบาดีกว่าอภิยาเราตมิเลวบ้ามาเล่าเป็นไงวะอืมอภิยาเลยมิวเลยกูใจดีพิจารณาเช้าเข้าเอาไว้ตมิยาอภิยูจิตสุดเด่นเลยนะยาเลยตมิมันเป็นมั้งอ๋อมาบุเลยอภิยาพากันวันเดียวมาเจอพี่นี่แล้วว่าตมิยาตมิเลวเนี่ยมวยเล่นมาเป็นไงวะ อุตส่าห์จะน่าเย็นนี่ดีแล้วทุ่มมาปีไหนที่มีอาเจียนสุราเราวิลาวิเวตมีเย่ที่ยาตมิโอไอ้เราชอบดื่มเหล้าดีจริงแท้ดีปุ่นจริงแท้ปุ่นยังไงถ้าตมิเลียช่วยยาวลาวิสุราอินเราจะท้าชาบีจะน่าบอกว่า
ဖေရို့တခုပြောမယ်မဆူနဲ့နော်မဆူပါဘူးတမီးပြောပါဘာပြောမလို့လဲတမီးမာလေချစ်သူရှိတယ်ဆိုရင်အဖေသဘောတူမှာလားဟင်တူမှာပေါ့တမီးရဲ့တူပါလေတူပါလေဟုတ်တမီးချစ်သူကဘယ်သူလဲဟင်အဖေမဆူနဲ့နော်မဆူပါဘူးတမီးရဲ့ပြောမှသာပြောစမ်းပါဘယ်သူလဲဟင်ကျုံရတာဟမ်လောချည်ကြီးလားဟမ်သူဟာအရှိကြီးရဲ့တမီးနဲ့ဖြစ်ပါမလားတမီးကြိုက်တယ်ဟမ်အဖေဘာပြောရလဲဟောဟိုသူအချက်ကအရှိကြီးဆိုတော့တမီးရဲ့အင်ကြီးတွေဘာတွေဝတ်ပေးရင်တပြားထောက်ပြီးဝတ်ပေးရမှာအဆင်ပြေပါမလားလို့ပြောတာပါအဲ့ဒါတော့ဖေးကြီးရတယ်ตัวอะไรตัวผิดตามมาบ่เฮ้ยโอเคโอ้ตะมี้รู้ตัวนี้ผิดนี่ล่ะจาไปล่ะเฮ้ยยาล่ะตัวอ่ะมีอยู่ฉิอ่ะตะมี้อ่ะตะผัดตัดฉินี่ล่ะฮะเอ้าพูซาเลยกว่าရုပ်ရှင်ထဲမှာဆိုဒီလိုပဲမင်းသားနဲ့မင်းသမီးနဲ့စုံပြီးကြိုက်သွားကြတာမင်းတို့နေရာကရုပ်ရှင်ထဲကအတိုင်းပဲဟုတ်ပါပြီမင်းတော်သားပဲကွာတော်သားပဲကတော်သားမျိုးတော်သားပဲတော်သားတော်သားပဲကွာနင်းစီရလေဒီလိုပြန်มาကြည့်နေတာသူကဟိုမာနာကြီးသူလိုပါလို့ထင်ရပါမယ်လေတကယ်တကယ်သူ့ကိုအငြိကပေါင်းကြည့်တော့သူ့စိတ်ရင်းကအရန်ရူတာပွင့်နေပြီးတော့ဖြူစင်တာသိလားဟုတ်တယ်ကွာဒီမှာဟေးရှမ်းကြရင်နွားကြောတယ်နော်ကိုယ်ရမဲချင်းနေပြီဆိုလို့ရှိရင်လေအနူမလည်းရွှေမင်းသမီးဖြစ်သွားတတ်တာပဲဟုတ်တယ်ဟုတ်တယ်ဘုနှစ်ကမှရေကွာရုပ်နဲ့လိုက်တယ်အားချမ်းလုံးဝကြီးပါတယ်ကွာဒီမှာခုချိန်ကနေအနူအရွာလေးနေပြောရမယ်အချိန်ကွာ sorry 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 ရှင်ဆိုရာလေမင်းင်းစီကိုထီတော့နားရပါဟာလာတကယ်ဟမ်ဖြစ်တာလေအော်မင်းဆိုတာလေဟိုမင်းင်းစီကိုထီတော့နားရပါလို့ဟဲ့လားလို့မေးတာလေငါမရွေ့နဲ့နော်မရွေ့ပါဘူးဒီမှာငါဖီဖီနဲ့ပြောနေတာကွာနေပြောနေအမှန်တိုင်းပြောမယ်ဆိုရင်ဒီမင်းင်းစီကငါစတူးတဲ့နေ့တွေကညှိသွားတာဟမ်นี่ว่ะนี่เปลี่ยนมาเผ็ดปูล่ะไอ้เหี้ยโอ้ยอะหมิวอ่ะอะแค่ไม่ตื่นเนาะตั้วบาจุบีปาตั้วเลยเนาะทําไมไงตั้วเผ็ดอ่ะไม่รู้มะมาแย่เนี่ยเนาะไม่เอาบาบอกเด้องาที่มายินเนี่ยขันธ์แท้ดิบอกเนี่ยกว่าเนี่ยแหละอ๋อไม่รู้ว่าดิกว่าง้าวมะน้องเนี่ยกว่าเอ้ยมะน้องมะน้องงาดิตู้ซาดูเนี่ยเนี่ยนะส่วนดิอ่ะเนี่ยแบบไอ้ดอกไอ้หมัดดองหมัดดิอ๋อไอ้หมัดดองหมัดไอ้แม่แท้มาเอ๊ะอ่ะอาบอไปไล่ด่าโอ้มะจุจุๆล่ะจุไอ้อาแท้มางาไปเสียล่ะเมนนี่ดิกว่าเมนนี่ดิเอ้บอกว่าจุจุอ่ะปัญญาก็แลไม่ได้น้องสกาก็เลยเท่มวยงายาวเนี่ยงปุมาเลยสรุปเมนนี้สิเนี่ยရှင်อะแฟบๆตาดาบ่วะเอ้ยเฮ้ยเฮ้ยตาเกบ่าเลยเมตะคู่กูโดโลแห่เนี่ยบ่าบ่าเลยโลเลยเปลี่ยนเปียวซะไม่เปลี่ยนเปียวซะฮะโจโจว่าปัญญาแลไม่แตกสกาก็เลยเท่มวยงายาวเนี่ยงปุมาเลยสรุปเมนนี้สิเนี่ยရှင်อะแฟบๆก็ตาดาบ่วะโลပြောดาเลยกว่าโอ้มาโนนี่เด้เมนนี้สิเด้ရှင်โลရှင်เมนนี้สิอ่ะโจโจเนี่ยอะแฟบๆก็ตาเด้เอาโลပြောอ่ะมาเอ้ยโอ้งาโลว่ะงาโจโจจินโลว่ะตาช่วยพี่ว่ะตาตอมะผมเมมเนี่ยเองเนี่ยขอได้ครับเอาดิเอาสื่อชิมไปปูไปแล้วยิงนิดมุอย่างตู้เองตั้วเลยเลยดิกว่าเอ้ยเมี้ยอ่ะละกว่าตู้ถอยยิงอ่ะเมี้ยไม่ตื้อหูล่ะเดี๋ยวเรามาพี่แล้วทันเนี่ยไม่ยิงนี่เลยเนี่ยเมี้ยง่าโหยัดลุไล่มาซี้กันยောက်นี่กว่าณีซ้ํามาไม่ลุซ้ํามาเนี่ยไอ้เหี้ยเมี้ยบอกတော့ तू อ่ะจ้องแต่เนี่ยซูเออจ้องแต่พี่ဆိုเลย तू อเปญတော့ตั้วมาเว้ยไอ้ดอเมี้ยอเปญตั้วได้ยิงอ่ะเมี้ยยีซะตะกะไล่ไปโลยาเฮ้ยเอาไปโยนน่ะละกว่าตู้ถอยเนี่ยดีเว้ยเนี่ยจ้องแต่มะล่ะไอ้เมี้ยน่ะแหละเมี้ยละตะจี้พี่เออเมี้ยละขันเนาะเนาะอ๋อไม่รู้อย่างงาပြောနေอ่ะตู่တော်ပြောနေอ่ะမဟုတ်ဘူးမင်းနင်းစီကိုပြောနေတာအော်ရောက်ရောက်ပြီကျောင်းသွားတယ်ဟမ်ဒါပေမဲ့မင်းကြီးစကားမပြောရဘူးငါဒီတိုင်းစကားယူပြောတော့မှာမင်းတကူလုံးတုံးနေတာဒီစကားဆိုမလဲသေးပါပဲမပြောရင်ငါပြောရင်အဲ့ဒါဆိုလဲကွာဟိုခေဟောင်းကပြူဟာတိုင်းတုံးလိုက်တော့ဘာလဲခေဟောင်းကပြူဟာဩစာပေးတာစာပေးတာစာပေးတာအေးကွာစာပေးတာမဆိုးဘူးငါသိတယ်ကြောက်ရအောင်ဒါလေးဟုတ်တယ်လေငါကျင်ထဲမှာရှိတဲ့အားလုံးငါစားထဲမှာထည့်ကြီးလိုက်ပြီဖီလင်းဖီလင်းလေးကိုထည့်လိုက်တာခင်မတော်တယ်ဟာစားပေးမယ်စားပေးမယ်အဲ့ဒါလုံးဝ good idea ပဲအကောင်းဆုံးပဲတကယ်ချင်းကြာလာပြီကျိုးပဲသားနဲ့အဆင်ပြေရလားပြေရတော်လိမ့်မယ် तू က fighter တော့တော်ကောင်းလေဟိုလူညောင်တော်တော်ခံလိုက်ရတယ်ဒီအဲ့ဒီခံလဲရတဲ့ညကိုငါပတ်စံပေးထားတာနော်အဲ့ဒါငါရင်းနှီးထားတဲ့ပတ်စံနေအရှုံးပေါ်လို့တော့မဖြစ်ဘူးโอเคว่าดอลิเมะโหดีตะคาดอลิเมะใส่ไม่เป็ดสิอ่ะว่ะตะเมะแหละตู้ตะโบจ๋าไม่ดีนี่ตะโบจ๋าลงไม่ผิดหูตู้ตะโบจ๋ามานี่โหใจมาผิดมาบ่ดิมางาคู่หนูเปียวนี่สร้าเลยนี้ก้องซ่าพูด้วยป่ะเนาะนี่ก้องซ่าเรางาได้ก้องซ่าล่ะบ่เฮ้มารู้มาเมมตาดีอยู่เว้ยสิล่ะเนาะลินก้องหินซั่น
ลินซูยินคันเนี่ยลินกุ้ยเนี่ยงาตุมาอญาไม่คันได้มึงถ้าจังပြောเนี่ยล่ะโอเคป่ะดอลิมิเอ้ดีคาดอลิมิใส่ฉะหอบปิล่ะเนาะทําไมซ้อมมั้ยไปซ้อมล่ะมาชื่อเนี่ยปิ๊ดซี้เนี่ยอกลงอยู่ว้าเนี่ยเพียงไต่ขาได้ชุยว้าไอ้ชุยก็တော့ป้าย้ายပြီးတော့ชุบอยู่ว้าล่ะดีว่ามาวินไหนซ้าไหนเนไหนน่ะဆိုလို့ชิอู้ပြီးเนมั้ยจม่าอပြူยี้ဆိုပေမဲ့ကိုပြည့်စီကိုထင်းထင်းသိမ်းသိမ်းနေတတ်ပါလေအဲအရှင်ယူပဲအရှင်ယူပဲဟောတော့တော့ชุยရှင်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 အာမေနပြည့်ပြည့်စီဘလောက်တော့ရှိရဆိုငါသိရဲ့နော်ဟမ်ကျေရုံကောင်းကြည့်လာလေ။ဆက်ကြည့်လာလေ။အော်မလိမ္မောဗျာ။ဘုရားသူငိုချိုးပြစ်တဲ့မြမနဲ့ညာ။သူ့တော်တက်လို့ပါလေ။သူကဟိုက်လို့ပြုံးပြုံးအသက်ခံနေ။ရှိတိရလေငါ့ကိုကြည့်ရကြည့်ရ။ဘိုးတော်ဖတ်တာဖြစ်သွားတယ်။ဆယ်လေးခေါ်တော့လားဘူးဘူးဆယ်လေးဆိုတာမဟုတ်ဘူးဟာကျော်လေးဟိုချင်းစင်းချင်းစင်းထွန်းလာတာချင်းကဲလို့ဟိုမလေးတခါလုံးနဲ့ရှုပ်သွားနေတာပဲဒါတွေကဘာတွေလဲဟိုတာဟိုဟာလေးတက်ကပြားရင်းနေတာကပြားရင်းနေတာဟောဟောမှလွဲရောမင်းရေးစားတာရင်းတာမလားဒါရီဟာအဲ့လိုကိစ္စကြီးဒါစိတ်မဝင်စားပါဘူးဟိုတာကပြားရေးတယ်ဆိုတာလေအော်ဘဝရဲ့တိုးတက်ရာတိုးတက်ကြောင်းတွေကိုဖော်ပြတဲ့ဟိုတက်ကျန်းတက်ကျန်းနေရင်းနေတာဒီရှုပ်ရှုပ်ခတ်တာနေုံနေုံရောဒါမလည်းပြန်မိအကျွေးတောင်းရမယ်စရင်ဟုတ်ရော့ဒီမှာစာအဲဒေါ်လေးကလည်းစာရိုက်ပါနဲ့ပြောတယ်ဒေါ်လေးဘသူ့ကိုကြိုက်နေလို့ဒါဘသူ့ကိုပေးပေးရမှာလဲပြောဩပုံရည်ကပြောပြန်ပြီလမ်းထိပ်ကုံစုံစံကတခုလက်မှမဲကုံကိုပေးလိုက်သူကငါစီကပဆက်ချိထားပြီးရှောင်းနေတာလေအဲ့ဒါငါစာရေးပြီးချဲထားတယ်ဟုတ်ကဲ့ဟုတ်ကဲ့ပေးရမယ်ဒေါ်လေးတော့မယ်ဟုတ်ကဲ့ဟဲ့ဟဲ့နေဆေးလေးခုံးမတော့လဲတော့မတော့ဘူးချင်းစေးပါဒီစားစားလည်းမရင်းနဲ့တော့နော်စာယူကပြားယူတယ်လုံနေတယ်ဟုတ်ကဲ့လေစောစောဟုတ်ကဲ့ဒေါ်လေးပြီးတော့ပါပြီကွာဟမ်ရှောပြစ်ပါမလားကွာလူကမင်းရဲ့ဆက်ကိုပိုတုံနေတာနော်ဟာဖြစ်ပါတယ်ကွာမင်းင်းစီကမင်းကိုကြိုက်စားမှာကြာနေမင်းကကြောက်နေပြန်ဟုတ်ပါတယ်ကွာဟေ့မင်းကိုဖဏနဲ့ဘာရဲရုံတော့မပို့ဘူးရောကျေးဇူးဖေ့ပြန်ကွာကြောက်တော့ဒီမှာလာပြီးတော့အားပေးနေမင်းတို့ကလည်းမကြောက်ပါနဲ့မင်းကလည်းနော်ဟာဟိုမှာလာနေပြီဟေ့ငါတို့တွေ့လို့မဖြစ်ဘူးလာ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 นั่นนี่ดิโหจังหรอลิว่าจําได้ล่ะชุชุตังเงินเยอะหมดตาอีแท้เนี่ยล่ะเฮ้ยมะโมอูอะไรโมบ่าวจังสกาติดเลยสว่าลิว่าไอ้ไม่ได้ดิลูกจ๊ะลงกินนี่แล้วผิดเนี่ยโหกูจําไม่ตายังไม่ตาบ่าวเลยล่ะไปมะบุดิมะบุดิจังอะแยกตอดมะบุดิล่ะว่าจังว่าเนี่ยกระดงเงินผิดเลยสว่ากูจังเปียวจินาเลยชิๆๆๆเลยจ้ะ
ได้จ้าบ่าเด้ตะเมตตาบ่ฮู้ดาตะคู่กูแจนซีนี่ล่ะมะฮู้บ่าเด้กูบ่ฮู้บ่าเด้ซอเด้กูแจนซีนี่ล่ะฮู้บ่าเด้ลูกกูดาแม่บ่ฮู้ดาบ่ฮู้ฮู้ดากูแจนซีนี่ล่ะอะแลซี้ซี่โอยูดาตะกาเปียวมะซี้ยาตะกาเปียวบ่าอ๋อตะซาเปียวมาซาตีนี่เด้อ๋อตัวนี้เนี่ยอาจารย์เมียเหรออ๋ออาจารย์เมียล่ะล่ะเดี๋ยวแหละตัดตาล่ะบ่เปียทีนี้แล้วบ่เจ้าซาปี้มะลูเอ๊ะจิบ่าวซาละตาน่ะจิอ่ะล่ะตะเนเนี่ยกำมาเล่นเนี่ยซาซะกาเปียมะลูมะล่ะเนี่ยซะมะมูดิลิวอสเดซาวขะเมียออกไปมาเราเจ้าเราเจ้าอัจฉิตองให้เลยพี่ตองให้เนซาเจ้าซาลีก็ชูดออกมาล่ะเจ้าลิปัญญาเอาไม่อิ่มเลยอูเตชาชี้ท่าล่ะเดี๋ยวประกาศนี่ปล่อยให้พี่ส่งมาซื้อลูกซาเนี่ยดีอ๋อโหวัตถุซาออกเนี่ยซาตาล่ะล่ะลิใช่ล่ะมะล่ะโหตับบองอ่ะแม่ล่ะเบี้ยอ่ะล่ะเฮ้ยลีอ่ะซะบาเลยคือคุณมีแต่ไม่ซาซิแล้วตับบองละมาวะจนตับบองซองเนี่ยไต่ไปแล้วเตชาอู้กูล่ะนะกูก็มาเยอะไม่อยู่บ่าวทีนั้นนี่ในแค่ล่ะบ่มาหรอกบ่รู้อยู่อ่ะอืมเอ้อเนี่ยมาซายอยู่เลยอ่ะกูกี้อ่ะล่ะสิอยู่อ่ะดิอ่ะชินจินเนาะได้มาเยอะถ้าอานาลงอยู่อ่ะเนาะลีติลงอ่ะတော့นี่ติตับอ๋อนี่ไม่เกี่ยวตูไม่ติบ่าวนี่เสียไม่เกี่ยวเนี่ยพอพี่รอเจ้าของผิดลิโหเลยสิ้นซาไปอยู่เนาะนี่เราไล่ล่ะเนี่ยมาเลยมาชิดอกเฮ้ยลูกเลยดอกโอ้โหวันนี้อะมาอะมาอะมาขอละวันนี้ฉันเอาโอ้ซ่าเลยบ่เลยวะล่ะเปียเปียล่ะตะไงนี่เดียวมงคลจังวะลิโหสีดอปะขอเลยอ่ะสีโนนะบ่าอ๋อไอ้เย็นโนก็တော့ဟုတ်เกอะခုတော့ป๊าตัวป๊าอ่ะจังสีโนป๊าเอ๊ะเอ๊ะอ๋อล่ะโหจังเอ๊ะเนี่ยอ๋อวะลิมาอูสาไปมะลุเฮ้สาไปมะลุเฮ้อูบาสาเลยบาสาเลยไม่มีป๊าผัดจิไล่ตะคาเลยผัดเป็นจังตะคาเลยเปลี่ยนพี่แล้วอภิเปไล่เฮ้ตะคาเลยปีพี่ไปอ่ะเหรอมั้ยโหดิโหตาเลยอ่ะตู่ชิลีชิลีซาซาไปถุยจีมีมีจีอ้าเลยเฮ้ยบาซาเลยดิไส้เลยตะมาวะล่ะซามาวะล่ะฮะอะโนนี่อยู่พี่เลยซาเลยมาบิซามาวะเฮ้ยเฮ้ยเดี๋ยวโหดิเดี๋ยวบาเลยเนี่ยงะฮะบาฮะเลยมาพี่สิฮะบาเลยไม่อยากอยากจนซามาวะล่ะยอบิสินี่นะบัดติเบ้โหดอ้าวะล่ะไม่รู้จังเนาะเอ้ยสวยครับซามาวะล่ะไม่รู้ซามาล่ะบาซามาล่ะเย้เย้不保洁，不保洁，哎哎，妈咪，姐，哎哎，毛利不起哦，毛利，多利美，多利美，哎，你哪里来的？我的妈哩，哦，嘟嘟，怎么又啥来比比多利美？做咩得啦？哎，这好办啦，毛利今天看到，我做嘛多多哩，马上，毛利其他嘞，他几条嘛，就啥意思啊？啥的？美股，啊？你把球球，嘿。快一点！哎，你这老火了！得了，阿古上飞机吧。就中啊着，乒乒乒乒的，路很难找不着呗。啊？店里当着美女来着，俺们当不起，背包高得里面呀。你刚不还是背呢？俺摔伤了，没看见无数，啊，哭切切，俺姨妈就差点就变了色。嘿，他你这怎么把火打的？都着追上来啥意嘞？你们那么对你哈？这道里面，我嘞，我没有别人啊，都来的嘛。哎，那一道里面，那家伙啥钱花的？这道里面，我嘞，这个乌江家娃啦。哎呦，乌江家皮带嘞，看看我嘛。阿达嘛，马路呀，就水路呀。要看把我各种东西，那青年嘞，啥的呀咯，俺那些嘛不给。好，我道里面都还都有嘞吧，道里面，我嘞都没有啥别人啊，做嘞，都懂你啊，对。不要了吧，兄弟。你连俺嘞，连别动，别没了吧？你俺嘞把你，你慢慢听，对吗？积极啊，对吧？危险的，马路就这样，顶住下。哎呦，马路就有俺们走上来嘛，不是？喏，就有上来，马路一条路，小拐弯里面。哎呦，你主要在那里啥？清水面，你们那走的？咱们那清水是马路道里面，那中年人来，多吃点。哎，吃啥吃啥？干嘛？多多连门路进下午喂。ไปได้เลยฮะเนี่ยน่ะเลยจอกๆซีเปียนได้เนี่ยน่ะไปเนี่ยงาเลยเสร็จนี่ล่ะฮะเสร็จนี่ล่ะ
哦，他现在变了不？没理，该表什么？你要把给他写你了。别工没，别工没，刚工表。哦，别那表，啥表嘛？那么丢，不表就能忘了。你表忘了吗？嗯嗯，表就能哦，木了。木不灵的，表罢了。你。都没有想叫你呢。不读嘛，表表。你阿皮阿哩，好，悄悄披萨都没留的。爸，哈，他讲了不？他讲了你，俺们拿到里面，等下你公园的，来，公园的就是你，俺公园的，公园的，等下你。你要，那要加披萨了没说？叫你的。咦，叫了不？你，你就在下子那叫了的，那当家的对的，是吧？你干嘛阿妹？你能拿到我嘛？刚刚那块。哟，你母娘没可理对，你的老母的可怜的，哪个找你的？你母怎么了？你那个母怎么了？母在哈？哪个了没？哈哈。哎呀，咋被打了？哎呀，你给丢的呀啦？哦，丢了就丢了不？嘿，舅舅，不能打你了。啊，舅舅，你老毛了吧啦？我丢你呀！哎，爹，我也打你了，爹，我你啊。你哪管了？把皮都磨了嘞！嗯，起来吧，好，把皮都磨了嘞，来喽！哎呀，我阿皮呀，我家皮咋了？今天他也不玩蛋的。我呀，你把我，我不都在皮咋嘛？哎呀，我拿不落地吧嘞，我都没地吧啦，都没地吧。阿弟，阿弟，阿皮呀，都皮呢，咱该接受喽。哎，没皮呢，都在皮咋嘛？没有你好呀！我真的，真的，我把我把你叫表你啊！哎，我不啊，我不也得我表表过，我有两张差不多没事了。嗯，我听的。哦，没有把我听哪？我听的了，不是那听哪来了？哦，我那了听的了，表来我。哎，哈哈哈哈哈！弟弟说，俺受不了啊！你哦，又买啥嘞？亏了，没变不了。啊，阿叔叔，你亏了，阿没变不了，有没有生意嘞？你也没拿到，我嘛，出家都没拿到商品嘞，给你生意稳当嘛。啊，好的呀，哦，没拿的给你了，吃到你家的，阿没得交包嘛，真的嘞，我。没跟我们好了，我懂了。哎，这弄我，这我主动还没上呢，你妈给你了吧？哦，没低保，这妈哦，人家又说了了，问了电啥比考上名了咯？哦，太美，这可了些呢，那是呀，追到名牌了。那是，这都特别高嘛嘛，哪里考二六五啊些了咯？那是呀嘞，这弄是这嘛咯，爸爸我的路，他大姨的路，他大姨么不哩？哎，我哩。来一首呢，先。欧玛丹尼，欧玛丹尼，就下了，到那了回来，就那我先比着。Hello， 我啊，就到那啥比比哦，皮到那，你这个在家屋里。你这，就那皮家里，就那对老爹屁股就那没得吧呀？那是可能皮死了吧？你怎么信呢？就那不话，巴黎边嘛没信了呀？你这现在嘛，就那对，你家里真的伢了没皮呢？那边，哦，你是。我前面也看他这里哪来吧嘞？你是嘞？看了我前面过。他嘞表里你是？你是嘞嘞？我前面过。是啊，我哪里这边？叫我打么你嘞哦？你是也道理啊哩？谁都不太加路些，都没谁打的样嘞，实在比不时间呢。哎，对啊嘞，以前没伢嘞。好。你，不容易嘞，你姐。哈，我哩，这种话我，我打嘛啦，我话嘛啦，这种话多嘛嘞。好呀。你讲，哎，以前你也是路哦。你姐，七路。哦，都没七路，是我偏僻哪里？我叫咩个嘞？这个人哪里？你姐啊，眼眼里的啊，我哩后天我妈几点来啊？都上哪了？你是没乱上来吗，妈妈？哦，
ฉันว่าฮักกูอีกบ่เปล่าฉันว่าฉันว่ากูพาเสร็จลงมาเลยอ้าวนี่สิเลยเป็นลูกศิษย์อาจารย์มาเลยกูจะไม่กันยาวๆเลยเว้ยกูบอกตากูเส้นหน้าบ่ฉันจะเช็ดเดี๋ยวสู้ตัดดิมิชิวละนี่สิเลยตัดดิอะไรฉันว่าฉันจะตัวอะไรไหมโอ้เส้นตาเปล่าเช็ดแต่ปัดเท่านั้นฉันอะไรเราไม่มีเลยเนาะ ฮ่าเมียเราเด็กเก่งใช่ไหมเบ้ยว่าเมียใจไม่เลวเลยตุ้มยาบ่ายพี่สิพี่นี่เลยไม่เป็นไรหรอกเฮ้ยเฮ้ยแต่เมียเลี้ยงเจ้าเนี่ยตีได้หมดเนาะเมียเลี้ยงตัวมายาเมียนี่เนาะตัวเมียอยู่หลอกตัวเลยไหมเอ็มมาเมียเลี้ยงเจ้าตีจริงเนี่ยตัวตาเขียวไปตาเขียวไปซะมาตาเขียวปากเราเนี่ยตัวตีเลยมั้ยเช็คกว่าเดิมมาเราไปรู้ส่วนตัวเลยตัวเนี่ยมียาอยู่เว้ยมาอุบมาไปไหมอุบมาใส่กระดาษมาสองเนี่ยไปเบี้ยวเด้ตุ้มจ
ောင်းနေတော့ရောငါမင်းနေဒီမှာမရရင်မင်းငါဟိုသိမှာဟာကောင်းကောင်းတော်တော်ထိတက်နေတာပဲဒီမှာရောဟာလေမင်းခေါင်းအေးနဲ့နည်းနည်းလေးစဉ်းစားကြည့်ကောင်းမလေးကမင်းကိုချစ်တယ်ဆိုတဲ့အဖြေလေးပေးဖို့ပါအဲ့နောက်ပြီးတော့သူ့တော်ပေးတဲ့ယောက်ျားကိုလေမယူပါဘူးလို့မင်းရှိမှလည်းငြင်းပြီးပါပြီကဲအဖြေအိမ်မှာရှင်းနေပြီရှင်းနေပြီဘာရှင်းနေရလဲငါ့ကိုဘာလို့ဆင်းနေတာလဲငါစဉ်းစားလို့မရဘူးကွာမင်းတို့လေငတုံမင်းတော်တုံးတဲ့ကောင်ငတုံနော်ဒီမှာအချင်းနေရရက်ကိုတုံးသက်ပြီးတော့ကောက်နှုတ်ကြည့်မယ်ဆိုရင်နီလန်တစ်ခုပဲရှိတယ်ကွာဟွန်းပါလေမင်းကငါအော်မင်းမင်းနေစီကိုခိုးပြရမအေးအတ္တခိုးပြရမဟုတ်တယ်လေမင်းကဖြစ်ပါမလားဩဖြစ်တာပေါ့ကွာမင်းသူပြောပါလေစစ်စစ်ပေါ်ကတပတ်ပဲလိုပါလေဆိုမင်းကိုအသိပေးသွားတာခိုးပြဖို့အသိပေးသွားအသိပေးတာဟမ်တတိပေးတာတတိပေးတာအဲကွင်းဟာဟုတ်တယ်အေးငါထင်တာပဲအစိုးရငါထင်တယ်ငါအဲ့ဒါကိုစဉ်းစားတာကွာခေါင်းတွေကိုချောက်နေရပဲဟုတ်တယ်ငါခိုးပြရမှာခိုးပြရမှာကောင်းတဲ့ idea ကွာဟာကျင်းဟာနေဘာလို့ငုံလဲနေလျှဲလို့လားဟာနေပဲဒီလိုရိုက်ရလားဒုက္ခပဲကွာပါရရောက်ပြောနေရလေဘာချက်တော်လီလို့ဩချက်တော်လီလို့နေကြတာအေးဟဲ့မင်းပြည့်တဲ့ရှည်ရတည်လားပါရဒီမှာဟဲ့ပါရဩစာစာဘာဖြစ်နေလဲညောင်ကမစာပေးလို့လားစာလေမင်းဒီစီယိုစစ်ကုန်ပြီရောမဘက်ကတောင်းလို့လာပြီတင်းနေပြောလိုက်တာကျောင်းကျောင်းလိုက်တာ။ကျွေးဟာ။ဒါလေးပြတော့နေအဲ့လိုမျက်စိပြင်းနေတာ။သူ့စရာမလိုပါဘူးခါ။အေး။စိတ်ဆိုးနေရမို့ဘူးကကျော်နေတာ။အော်။ကျော်တော့လား။ကျော်စိ။အားရချောက်ပြင်းနေတယ်။အာနေလေ။ကျောင်းတို့။ဟာဒီ။အမှန်လေဒီလိုပြီးစားလို့ကိုကြီးကျောင်းရာစီလို့တင်ငယ်ချင်းနှင်းတယောက်ပဲရှိတာ။ဟုတ်ပါလား။ဒီစားလေးကိုလေ။မင်းနင်းစီကြတဲ့ထီကိုရောက်ထဲပြီနော်။ဒီလား။ဘာမှမသိစီနေ။အချိန်နဲ့တိမကောင်းဘူးဟာ။都不能过吧对啦叫叫你下边别动你叫来了啊你下边来了也是来了就这大爷我觉得我觉得你有我不来我不要来我来要了我不能哦那怎么哩庞大龙楼没下达为何切说啦有人呢乱来我要的杂讯机吧啦都卡哎哩都卡ကျောင်းလာဘယ်နေလဲလာတော့ပြဿနာရှိလို့လားဟုတ်ကဲ့မဟုတ်ကဲ့မင်းနဲ့စီမင်းနဲ့စီရှိတယ်ကျမတို့လည်းလေမတ်ချွေမွေးငါ့ကိုလာမစားပြတာတော့တော်တော်ကြားနေပြီပြောမယ်သာပြောတာ
มาช่วยมึงอ่ะตัวเราเก่าหน่อยตะเกียบเชื่อไปเอ้มินิซีมิงลาสุนจุไว้ใจเองมาช่วยมึงอ่ะออร่ามาไหมเนาะมินิซีอ่ะมิงลาสาวน้อยไหมตะเกียบเจ๊เดียวอย่าตาบ่อินเจเนียร์อินเจเนียร์มินิซีอยู่ตัวเราเนี่ยมีมีจริงใจละบ่ยี่สุดาเนี่ยไปเลยลูกที่สุดาเนี่ยลาตองหนูลิงลาสุนจุไว้เลยลูกไปไหมลูกลาเนาะลาเก๋ไหมไปมาไปมาเมเนซีอ๋อใช่เลยใช่เลยข้าเนี่ยต้องต้องกูน้อยตองเอ้ต้องต้อง จอมยาตาลีสาไปไข่ไล่ลูกบ่ซ่าแล่แม่จ๋อติเจมินิซิโกละทัดจิไล่บ่จอมยาตาลีกูจอมยาตนาบาเลยอะเยอะขันซ้าเลยอ่ะ ไม่รู้เว้ยนี่นะเลยโอ้โอ้อะไรโจลาลงอะไรโอ้กับตาพี่ตัวละอะไรพงษ์เนี่ยสิเดี๋ยววันตัวละอะไรจะมาลูกวะโอ้ตัวละไม่เนาะช่วยคุณลูกคุณยี่บีอะยังเชื่อสุดเต็มอะไรนะเฮ้ ไม่นี่สิ จุดตะคุเราเปลี่ยวจริงเลยไม่เนี่ยสิตัดที่ชีวานอคุณจุดยันตาคุณจุดยันตาอยากใช้ไรบ้านอตัวอยากได้เปลี่ยวตัดอะไรบ้านอตัวตัวเราไหม ชูชีสุเวนอย่าไปนะรอตัวใจฉันรอตัวใจมันเก่ามาเลย ดีใจแค่เล่ามีกว่าตัดนี่เลยได้ไหมเนี่ยโซ่เขาเนี่ยเฮียอะกองซ่ามีเส้นทางมาสู้ตัดแต่ละเฮ้ยเช่นนี้อะตั้งแต่มาถูกว่าอารมณ์ตั้งแต่นี่มาเลยตาแข็งเฮ้ยไม่เหมือนลาบุหรอกเพราะว่ามีโอ้ที่บ่มองเนี่ยสร้างจีวามาลาบุ๋นไม่เหมือนเลยนี่ทำไมวะงั้นชินิปันตรงไหนจ้าเนี่ยฮ่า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 
งาดีอะชุลุไม่เอากว่าเนาะแม่น้องเนี่ยว่าโคบี้อีดันเนี่ยเล็ดตัวตะกั่วเดิมมาจังแกมางานเนี่ยอีงาแกขันมาเนาะอภัยงาบีงาลุ่มสิอะจองงาติเลยตู้รู้พี่บ่กูก็จ้าบ่ชุลุยอกนี่บ่บ่ยะนี่เนี่ยงาเนี่ยแฉ่ไปบ่งาให้อะไรเอ้มิอู้ไล่ดอกมิแม่งมากูมาเป็นงาเนี่ยกุ้ยลูกก็ดอกติล่ะตู้อยู่ยะมาตะกั่วมาตะกั่วมากูเลยไปหน่อยยะละบ่กูซ้ํามาเนาะเอ้ยงาเปล่าเราไม่มีเนาะตะล่ะครูงาก็ตะโกไม่ดูเนี่ยไล่ไปอ่ะเนาะโอเคดอลิมิจ้าอะดาวงาปอเซนนี่สะสันไปอ่ะมาบ่ฮอฮอโอเคดอลิมิเฮ้ยตัวมันลาดิเนี่ยมาคุยอ่ะห่องเนี่ยคุยมาหรืออูล่ะกูก็คุยอ่ะห่องนี่บ่มีคุยหรือคุยหรือคุยหรือมา
你多少嘛？给你，你妈弟弟，妈有，你给我加。我没给你啊，妈，没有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 ，
是你来？是的，我到底在干啥呢？我领侬来，阿拉都看下过来，到嘛？出得去。ไอ้บ้าอย่าเปี่ยวไล่ซ้ําอ่ะกูจมยัดตายเองกินได้บ่นี่นี่เอาไข่ซ้าอย่าเด้กูไม่รู้ไปมาเลยเมียเราเลยลุกเลยอย่าๆเนี่ยเจ้าเจ้าอยู่เว้ยไอ้บ่าพี่บีมาเรางาญัตน่ะออกจักขึ้นไปตั้วบีต้องมาเรามาบ่นี่ถ้าไปถ้าไปเจ้าทุ่งก็แท้เสร็จเลยมั้ย Hello Tinimo ba Jima tu ma Shin tu khu pi twa de kaisa A la shin no ba ka ba lou pi ma le Shin ya ngain ni do Alu lu lu ba yi de ma Shin ma ba ni lo Ma hou ba shin jima ma ti ya ba bu Ho tu lu chin lu ngai chin chit chai pi yo le Chit chai pi yo hla Di ma Tu lu yi sa phit de so ra jima ba ni ne ma le ma khan nai un no Ba phit lo le so jima tu ma o jima shin ba de ma ตะเทด้าอินเจเนียร์เดียวเนี่ยเล็ดทับไปบ่อ้าลงซีเซ่นทาพี่ดาอะห่าโหชิตูอ่ะติจม้าตูมาอูตะเมนโคบีซอดาจม้าเพิ่นนี่โหบ่ช่างเบ้เน่เม็ดน่ะเปียมันน่ะบ่ตีดอดาโหบาเมผิดๆจม้าเวต้อมมันมาเด้คลีนี่ชิชิงโหรอมะคว้ยมานี่ရှင်จม้าตูมาอูว่าไม้ตาบาเดี๋ยวเอาลูกเดลูอ่ะเมียซีจินโหลอปอโหปู่เด้ดีอ่ะลิไม่จ้องมะละอ้ากูคุ้มฉะเลยโตกูไม่เปล่าเจินดอดาอ๋อลุงเหงดิซอรอเลยจิตตาตะคูแล้วจีบีชิ่
ောင်းမှန်ပါလေဒီမှာကျမတို့ရှက်တယ်ရှက်တာမှာကိုကိုကိုတတ်တည်ခြင်းလောက်အောင်ကိုရှက်တာဒါပေမဲ့ဘာတတ်နိုင်တော့မှလဲအခုချိန်ကျမတို့ကျမလည်းတစ်ချက်ရှက်မဖြစ်ချင်တော့ပါဘူးအဲ့တော့ကျမတို့မအောင်ရှင်တို့အမြန်ဆုံးပြန်လာအပ်ပြီးတော့မင်္ဂလာပွဲကိုအချင်းယုံသာလုပ်ပေးလိုက်အချင်းယုံဟာဝမ်းသာလိုက်တာဟိုပတ်စံမကုန်တော့ဘူးပေါ့နော်ဘာပြောလဲဘလို့ပြောလိုက်တာလဲဒီမှာဒီမှာကျမလေရှင်တို့ဘက်ကိုငဲ့လို့အဲ့တိတ်ခါကိုအထီးပါခံပြီးဒီစကားမျိုးပြောတာရှင်စကားပြောတာစင်ကြီးမျိုးပြောပါမဟုတ်ပါဘူးတော်တင်တင်မော်ရဲ့ကျမစကားပြောလို့တော့လို့ပါဟိုမင်္ဂလာပွဲမှာအကုန်ကြံနေတော့တို့ဘဝရှင်ရဲ့အတွက်အများကြီးပံ့ပိုးပေးလို့ရတာပေါ့ဟိုအဲ့ဒါပြောတာပါအဲ့ဒါဆိုလည်းပြီးရောအများဆုံးသာစီစဉ်လိုက်ဟုတ်ဟုတ်ကဲ့ဟိုအားလုံးအစီအစဉ်ကျွန်မလုပ်ပေးပါမယ်ရှင်အာဒီနေ့တကယ်ပြန်လာပဲကွာတကယ်မလို့ညောင်းကိုက်နေတာပဲဘာလို့နေဒီဒါရင်မရမှာဆက်ဖွင့်တာပေါ့လို့စိတ်အိတ်ကြရအောင်နေပါအောင်ကိုကျော်မြတ်ကလည်းဟို
ที่มาช่วยประกันยาเลยดีไหมแล้วเนี่ยจะใช่เลยดิมึงดิแม่ไม่พอไหมลิปีนั้นหนีไปอีกจะยังวะนี่เปล่าอ๋อนี่นี่กูดีบุรีอ่ะเนี่ยจีเนี่ยกูจอมเนี่ยอะไรฮะบ้านนี้แม่พี่มันเลยมึงดิดีบุรีพักเวนอ่ะไอ้แม่เนาะดีบุรีเนาะโอเคเนี่ยพอแล้วพอแล้วพอแล้วเฮ้ฮะจ้าวที่มามึงเบี้ยวดิมึงเบี้ยวที่ไหนจ้าวเลยดูว่าเล็บคนไหนด่าเลยไม่ดูเสียมาเลยดีเล็บป้าบอกเสียสินะตาแกนี่มาบอกตาแกนนะเหี้ยงตาแกงาตาดิไม่รู้ได้บุก็ไม่รู้ได้บุช่วยเหรอกูจะไม่ไปช่วยท่าไรอีบ้างาไปอยู่มาบ้างแต่ยังงาตบบ้างงาตบบ้างเฮ้ยไปเลยดูดีดิเจ้าดิเรียดูอะไรเล็บเพื่อกูมีสุดหรอกูไอ้ยังเลยเนาะนี่บ้างกูจะไม่กันเลยอ๋อที่มาที่มาโอ้ที่เนี่ยเนเน่ตีเอสุดหรอเดี๋ยวสิ่งช่วยยันนายแม่พี่นี่นะดูเลยพ่อพี่อาเดียวพ่อพี่น้องเองไม่ใช่วะไอ้พวกอยู่ยี่ดีอยู่เลยทีเดียวพ่อเสลี่ยงอ่ะพ่อผู้เสลี่ยงเลยมั้งอะไรอ่ะอะไรเลยไอ้ยังชูจีดีกว่านี้เลยมาดูดิวกามาดูดิวถ้าบอกว่าอะไรแกจะพ่อมึงนี่หรอที่จะช่วยช่วยอะไรมึงนะอย่าไอ้เจ้าอ่ะนี่กูพูดได้ไอ้เหี้ยแบบนี้ไอ้สิ่งนี้มันกูไม่รู้อ่ะมันไม่ใช่ป่ะเนี่ยนี่กูได้เฮ้ยงาวะโอเคตัวเล็กมั้ยตัวเล็กตัวเล็กมั้ยเดี๋ยวตัวเล็กมั้ยครับร้อยสายเลยว่ะดีใจมั้ยถ้าเลยว่ะไม่พูดเลยไม่พูดมันไม่เอาเลยกูอยากแท้วนมาบ่กูจะแม่ตัวเราวนมาไม่พูดหูล่ะเฮ้ยมาพูดงาวนมาเนาะแท้วเพื่อนอะไรไม่รู้กูจะไม่เข้าแกนอนเลยไหมลาบาบีเฮ้ยเข้าแกนอนเลยไหมเนี่ยจ้ะโอ้ชิชิมาโอ้กูจะเนี่ยขอเลยจิจิมาถอดเลยไหมโอเคถอดแล้วเดี๋ยวตัวพามาเล็บเปื่อยเลยหรือลาบีอ๋อก็งิ้วส่วนไหนงิ้วจุ๋ยฮะงิ้วส่วนไหนงิ้วจุ๋ยเลยพามาส่วนไหนงิ้วจุ๋ยเลยพาลูกมาเลยเฮ้ยเอาไว้ยี่จูเลี้ยงเลี้ยงสิเลี้ยงอุซ่าแต่เดี๋ยวเราการสิโร่แล้วก็พูดอะคุณไม่ยุ่งสนเนี่ยไม่ยุ่งจะพูดลูกจ้าเราไม่กล้าตัวตัวฉันเอาแต่มาพูดเนี่ยตัวเราไปเลยทั้งหมดมาเราไปเลยมาติดชาบัวดีแค่จีนมาประตูมาเท้าไปซาวเนาะเรดี้ไปเลยซาล่ะนี่เดี๋ยวเปลี่ยนไปเลยตัวไอ้เท้าหนีไปสิโอเคเดี๋ยวไอ้เราไปมั้งล่ะจะรู้ไอ้เดียวไหมเนาะยังไงเนี่ยก็ล่ะไอ้ยังไม่ไม่ตัวตัวนี้มาพี่เราเลยมามามันน้องยองอ่ะน้องยองอ่ะเปลี่ยนท่าลาบีเจเน่တော်လေးပါမမရမရှိမရှိအခုရှိတာအခုရှိတာအခုလေးနေရှိတော့တာဟောမဖြစ်ဘူးဖြစ်ဘူးငါတင်ရတော့ကြောက်တယ်အဲ့လိုမဖြစ်ဘူးနင်းနေစူငါငါနဲ့လိုက်ပါပြီမမဟုတ်ဘူးတော်လေးကျွန်တော်လိုက်ရမယ်လေဟဲ့နင်ကမလိုက်လို့မလားဟုတ်ပြီကျွန်တော်မလိုက်ဆောင်အိမ်မယ်လေမလုံးမလုံးဟာတူမရှိရင်ငါအဆင်ပြေတယ်ကျွန်တော်လာလာလာငါရောပါပြန်လာတော့ပြန်လာတော့နင်းစီဟာတော်နီတတ်တာဝိုင်းလာအစားရငါဘာမှမဖြစ်ဘူးဟုတ်တယ်မนี่อยากจะไอ้ตัวง้าวตะติมีปัญญาปะไล่ตาเลยง้าวทําอยู่ล่ะลูกตัวไม่อยากหรอกง้าวแล้วปัญญาเปลี่ยนไปอ่ะมาบ่นี่ดีญาไอ้กองนี่ไอ้เสียอ่ะโอ้ดอลลี่ดีญาตะมี้เราเนี่ยมิงลาอุ๊ยมิงลาอุ๊ยญามากหรอกบาเบ้ผิดๆกี้ไม่ใส่กูเนี่ยไม่ไอ้เนี่ยสมไอ้เนี่ยงาเนี่ยไอ้อ่ะมั้ยดาเบ้ดอลลี่ไม่มีอ่ะเฮ้งาดาสุดาเบ้เนาะไม่ใช่แหละว่ามาซะบาเฟลงงูนี่ล่ะเลยนิสัยนี่อิงปุ๊ดตัวหลุล่ะบาบูบาเฟลบาเฟลเลยเป้ฮะบาเฟลเลยเตโลเตโลนี่ย้อซะเว้นี่
那老五啊，在那几里头憋着，你不着看要鱼，看要鱼了。弟弟呀，阿真的喽，阿拉。对，你喽腰杆没有做的，你看医院的保护哈，喏，对吧？喏，俺喽腰杆没有做的，小皮蛋的靠过来呗，喏，阿妈不用那个，公司比他们乖，喏。耶稣喂啊！要不等你。耶稣。干嘛不？哎呀！一把一把。妈耶！俺真的老乖娃了，乖娃了。哦，你真老乖娃了，真老不丢话呢，乖娃嘞。打打。那我说啥呗？起码就打开手机搞，你又不罗嘛，怎么乖？俺说你用得嘛喏，你用得嘛喏。你呀，不打，得清楚，不会改，你打我不要那么苦。妈耶，今天啊，今天，哥哥叫咩子？叫啥？咩子？叫咩子？爸比路嘞？你爸路走嘞？我叫咩打你？明天洗手嘞，妈嘞哟，臭麻痹！哦，阿伯怎么抱着嘞？我咩子啊？没嘛有做路？你呀，叫家咪啊？对，你在哪里啊？哎，对，我阿妹呢？啊，喏，你那忙啊？你叫侬，喏，喏，你帮我不能？就就话嘞啊！哎，叫咩子来做嘞？他妈东南路嘛没呀？喏，起来嘛，干啷干啷嘞？如果嘞不明白话嘞，一点收拾用嘞，喏，就起来哄路嘞。他妈东南路呀嘞，搞么？妈嘞，表示贵呢阿妹。嗯。白哈，表示贵啊。哦，对哦，谁的个？表示贵呢阿妹，都表啦，喏，表谁的表啦，表啦，喏。哎哎哎，妈妈，我问我。阿妹，都为有钱嘞。为有没？啊。冇好啊！都阿爸妈东山路咪阿爸玩呢，喏，阿豆我阿妹呢咪阿公，阿爹拢先咯，阿公阿舅，喏。你都表弟，大哟，没有钱哦，没有钱哦，哥哥叫咩子？哎，大力读书耶，这就打开门啦。这样的皮吧，读书了真的这样吗？啊！哥哥，咩的？哎，舅舅，你跑你跑，你给我摸你哪里？我那在地里摸你都，你嘞？喏，哪里都耶，耶的哟，你妈也笑不笑你啊嘞？哥哥，舅妈打，你都别提了。哎，你我帮你举报。哥哥，舅妈打，没得呀不，得呀不，阿叔，舅舅，弄我嘞？哦，舅舅。我买牛肉嘞，你几高牛肉啊？你啊嘞？好的，好的，好，好比，过年家里的压力，过年面子里的压力，比如，阿爹过路是。哎，阿牛肉，几高牛肉啊？哎呦，阿牛肉，牛肉，牛肉。哎呦，我干！你会不会这么说呢？会不会那是阿飞？我干你什么嘞？
อะกูปอกเปียไปแล้วช่างๆช่างกุมล่ะไม่ดีเนาะพี่เอ๊ะขนาดกูบลาดองซาตองมีโซราล่ะเนี่ยกูเนี่ยซาราเนี่ยมะเลงาขนาดกูก็เป็ดไปเอ๊ะงากาขนาดกูบนูบ้าบ้ามาลุโลไม่อยากกูอ่ะดูว่าตะขาลุเลยจอมยัดจอมอ่ะไม่ชิบูตุ๊มยาเลื่อนเนี่ยบ้าเอาล่ะเอลโลเอาล่ะโอ้นี่เอ๊ะชิดูงอดูโลแล้วมาหอบูอะแตงเงินเนี่ยดูกูจะแม่ย่าไอ้เปียไว้ล่ะเปียวไปเปียวไปมา तू อ่ะจ้ํามาเนาะลูกาบ้ามาไอ้ไม่เปียวเสียอาจารย์ไม่ชินบ้าຫນလုံးတော့ค่ะเนาะง่าโหวีซ่ามาไอ้ไม่เปียวดาง่าเนาะอมลีตู่มาม้วยอ่ะจะตลอดงัดโดนนี่เมียแหละกูจ้ํามะก็อะคู่มาไอ้อ่ะเปียวมาซะสรไอ้ไม่เปียวมาซูลูกอ่ะပြောပါလေအခန်းထဲကဖက်လို့ရတယ်တော်တော်ကိုဖက်လို့ကောင်းတယ်အိပ်ပြောတယ်နော်ဒါနဲ့ဒေါ်လေးရောက်မှညနေအခုကျတော့လမ်းဆန်းမယ်နော်ဟဲ့နှလုံးရောက်ပါဆိုတာဒီလိုပဲလေအချိန်မြှင့်ထားဖြစ်တာပဲတကယ်စစ်လားစီလားနဲ့မင်းရောက်လာပါလေရောက်တော့နဲ့ပူတိုးလာတယ်လို့ပဲဩအဲ့လိုလားတောင်းမှန်ပါလေဗျာတောင်းမှန်ပါလေအဲ့ဒီငယ်စုံနဲ့ငယ်ချုပ်ပြို့လေကျွန်တော်တော့ကျွန်တော်တွားပြီးတော့ပြန်ပို့လိုက်ပါမယ်နော်ဒီမှာမောင်ကျော်မြတ်တာမင်းကငါတူမနဲ့တိတ်တဘောတူလို့ပေးစားထားတာမဟုတ်ဘူးနော်အစရေကငါတူမကိုအင်ဂျင်နီယာနဲ့ပေးစားဖို့စီစဉ်ထားပြီးသားဒါကိုမင်းကအတင်းဝင်ခိုးသွားလို့ပြန်ခွင်းအားလုံးအချက်ကွဲကမှဆိုလို့ပေးစားလိုက်ရတာအဲ့ဒါသဘောပေါက်ဟုတ်ကဲ့ပောက်ပါတယ်ပောက်ပါတယ်ပြီးတော့မင်းကိုထပ်ပြောအောင်ငါယောဂါစီစဉ်ခံလို့ဖြစ်အောင်ဒီကလည်းဖြစ်အောင်ဟမ်ဒီညလည်းဖြစ်အောင်ပါဟုတ်တယ်လေနေ့စီကိုလည်းဒီညခေါ်ထားမှာပေါ့ဟဲ့ဟာမှဒီတူမတယောက်ပဲရှိတာလေညာရင်ကတည်းကငါတကူဆိုဘယ်နဲ့လုပ်မလဲတကယ်မသိကြရရန်ကောတော်လေးကွာရွေးဗျာဟဲ့ဘာကွာနေမဟုတ်ဘူးကွာမစားတော်လေးယောဂပြအောင်လေဘယ်ဆရာဝန်နဲ့ပြရင်ကောင်းမလဲလို့အဲ့ဒါစဉ်းစားတယ်မလီဒီမှာငါ့ကိုဆရာဝန်ပြဖို့ဆိုတာတကယ်ကိစ္စတော့မဟုတ်ဘူးငါယောဂတတိယယောဂနော်ဆရာဝန်ပြရင်ပတ်စံဘယ်လောက်ကုန်တယ်ဆိုတာမင်းလည်းသိရတာနဲ့ငါမှရှိတဲ့ပတ်စံတွေကလည်းဟောဒီကငါတူမလေးကိုကြောင်းထားပေးတာကုန်ပြီနော်ဟဲ့ပြောပြအောင်ဟောပဲလို့ဟုတ်တယ်ကိုကျော်မြတ်ရဲ့ဟောအေးအဲ့မင်းမိမောင်မင်းခေါ်ပြီးအချင်းနေဆိုရင်ငါယောဂကိုရင်ပြအောင်ကုလိုက်နော်ငါယောဂကိုပြအောင်ကုဖို့ဆိုတာလေဆရာဝန်ပြမှဖြစ်မယ်ဆရာဝန်ပြဖို့ဆိုတာလေပတ်စံရှိမှဖြစ်မယ်အဲ့တော့မင်းအရင်ပတ်စံရှာလိုက်ပါကျွန်တော်ရှင်းတယ်နော်ရှင်းပါတယ်ငါပတ်စံရှာမယ်ငါပတ်စံရှာမယ်ကိုကျော်မြတ်ရဲ့ဟိုဒေါ်လေးမြင့်မြင့်တနာပါတယ်ဟာတနာပါတယ်ဟဲ့ဒီအဲ့လိုဆိုငါလည်းတနာအောင်နော်ငါ့ကိုလည်းတနာအောင်ဖဲနေဟာငင်းလာဦးညံ့ဖလုံးဖက်ပြီးအေးရတဲ့ငါဘောတာခင်သာတိလို့ရတယ်ဘလို့တော့ဟားလိုက်မယ်ဆိုတော့ဟာနေကိုကျော်မြတ်ရဲ့နင်းစီလေကိုကျော်မြတ်လိုပါပဲမမက်လေးနင်းစိုးမြောက်ဒူဒူအိတ်ဖို့ဆိုရင်မိမိပြောသလိုပဲပတ်စံရှာမရမှာပေါ့ပတ်စံရှာမရမှာဟဲ့ပြောရတယ်ပတ်စံရှာငါ့မှာအလုံးမရှိတာဟာပြီးတော့ငါတော့ကြောင့်နင်းမသိနော်ငါတော့အရန်ကစင်းနေတိလောက်အောင်ကစင်းနေတာသူစီကနေပတ်စံထွက်ဖို့သူနင်းနေမှာဖြစ်နေဒါနဲ့ကိုကျော်မြတ်ကမိလိလိုက်တယ်ဆိုအဲ့ဘာဆိုင်လို့လဲအဲ့ဆိုရင်တော့တမိပဲရှိလာပြီလေမင်းစီနေငါ့ကိုသဘောပြောင်းလို့နေလားဟမ်ဒါကတော့သဘောပဲလေဟာရော်နေမင်းတို့ရီတော့ရီနော်အဲ့သူများတော့ရှောက်မပြောနဲ့အေးပါပါမပြောပါဘူးငါတို့တငယ်ချင်းကြီးကြော်မြတ်တာလေးမင်္ဂလာဦးညမှာမိန်းမနဲ့မအိတ်လိုက်ရဘူးဆိုတာကိုဘယ်သူမှမပြောပါဘူးဟဲ့မနှောင့်နဲ့ကွာငါတကယ်တင်းနေတာကွာငါထင်တော့လေဒါသွေးရိုးသားရိုးမဖြစ်နိုင်အဖိုင်ငါတို့တမင်သက်အကျင့်ရတာဖြစ်လိမ့်မယ်သူ့လူရောကွာချက်ချင်းကွာမင်းပြောဒီလိုမနေကြပါဘူးတော့အကောင့်တိုင်းပဲသူမိုးသူလိုပဲကွာဩကြော်မြတ်သားဟာမင်းလေအဖိုင်ကိုမင်းအထင်မလွဲပါနဲ့ကွာဟဲ့နှလုံးရောကွာဆိုတာအချိန်မီးထားဖြစ်တယ်လေအမူရမာယာများရောကောင်းတယ်မင်းရတာဟုတ်တယ်နောက်ပြီးတော့ကွာမင်းရဲ့ကျေးဇူးရှင်ကအဖွားကြီးပဲ
Tahu tak tu rumah main kuda ni mana? Main aku cuci bulu tebel ni dekwa. Main ni, tinggal ni jalan main orang main kuai syah ni. Nada nyari nyari je, nyari je ni dek. Main apa? Nyari nyari je orang, nyari tiga buah. Cuma, pergi ah, ngah main apa? Tu kan ni mah kau ijar gua. Biro si dek, tu yoga aku buat dua dek. Ngah si buat syah main dek. Biro ni, ini ah, hong long, paham siu. Ada aku nong ngah pih pih main dek, ngah tau mana? Main susah siu. Oh, dah lor gua. Tu mana dia lupa dia lah, betul ni dia lupa tangsu mah, bawa mian leh. Pisi bilai bah, no dua dah mian kongdo bilai gua. Bila apa yuk mian leh dia. Ah, apa yuk mian leh lucu mah. Mian apa lupa mian belu cina. Ngeh aja mian leh. Mau mian yuk, tu dia sah sah. Jauh kau mah, ni mah, ada dorong. Ada kerja ni, ada kerja ni. Iba wah, ngaruh tengah jin tenawa, no. Ya, oh tengah jin dah ni, oh ngaruh meni ya ngaruh bilai dek. Ngapai oh dini cewa misah juga lah. Iya. สาสาสาอยู่อะไรเจ้าเจ้าสาดิสาดิงานดีเนี่ยมาสามาสามีงานมีเนี่ยลายมาอ๋อฮ่าฮ่าอย่ามาเล่นเจ้าเจ้าเด็กเฮ้ยโอ้เนี่ยอะไรเว้ยดีนี่ตอนนี้ไม่มาแล้วตอนเที่ยงนี่แล้วตอนนี้ลามาบ่แกงาดูสิ่งอภิเษกละสิ่งที่ไปตอนนี้สิ่งที่ไปเอว่ากูดีลูกสาวมึงจะร้องไห้ตายเลย มีเอาเข้ามาอีกบางส่วนเนี่ยมีเนี่ยเสียมาบีบมาแล้วงาใส่บุญเลยนะมีนี่สิเลี้ยงมาสู้ชาวบ้านเขาดิมีนี่สิเลี้ยงมาสู้เขาตู้ดอจะต้องยกมาอีกเลยมาสู้ชาวบ้านดูดิมาสู้เอ้งาเราเลยยังจะดูนี่เอาเสียเดี๋ยวก็เป๊ะๆตัวบีเอ็มมาเดี๋ยวเทจังเงี้ยนะสุรอเอ็งชอบกับตัวเราเลยแต่ที่เดนิสเซย์เราเลยทีวีจีเลยเนี่ยเป็นเชิงกงนี่ละทีวีอ่ะโอเคทีวีทีวีทีวีจีอะไรไหมทีวีจีอะไรไม่ดูดิ แกมีอะไรเนี่ยตัวเบ้ใครรู้ทอลี่โอช่วยดังไปอ๋อตัวไม่เหมาะตัวเนี่ยทีวีกี่สาเลยวันนี้โอ้ทีวีบารีเวจีเนี่ยวันนี้อย่างตาเล็บเป็นสันชามเองตาเล็บเป็นสันชามเองไอ้หนูเด็กที่อยากดูดีเลยเอ้ยไอ้กันน่ะยกเข้ามาทีวีไล่บินได้ดูเลยก้าวหนึ่งก้าวหนึ่งดีรู้แบบพี่อะมาบอแกทอลี่ซีตัวอะไรเอาไหมมีไอ้มาชินเอาไหมมาล่ะชินเอามาทอลี่ตัวเด่นหนีบีตัวอะไรดอกฮะตัวเด่นอะไรมาบุรี ที่มาอยู่เอาไว้นะเจสุติเอาไว้ฮะมาทีวีไม่ใช่หรอคุณแม่ว่าคือตัวพี่อาพี่อาที่เราบอกต้องได้แล้วไม่ติดทีวีเราทำสองบ่ทำอะไรกันทำอะไรทีวีอะไรอย่างนี้ถ้าเป็นงานว่าทีวีชีบัวคงไม่ใช่ทีวีเพราะเจ้าหมดทายเจ้าไม่ใช่เลย คงจะโน้ตซีเซบีบ้างไหมซีเซบีอ่ะบอกซีเซบีอ่ะบอกตัวเรียกมาเยอะเลยอู้เสียบยาลูกกองโชยลูกมีนาเดซีลูกอะไรก็มีซีลูกยิ่งมาอารมณ์ป่าวบีอ๋อฮอบบี้ฮอบบี้ฮอบบี้พี่จะน่าบอกเว้ยอาเป็นพี่ลูกเรียกลูกไปอารมณ์เสียที่มาเป็นลูกมาเอาไม่เนาะเอาไม่อ่ะคุ้ยสวยไอ้น้องอู้เสียชีวิตตัวบีถ้าได้อารมณ์อ่ะไอ้น้องอู้เสียดาวน์อยู่ว่าล่ะเฮ้ยกูพี่จะมีสิ่งนี้สิเนี่ยจะน้องเนี่ยอ๋อเดี๋ยวรู้สิ
ไม่ใช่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 ไ
มีกิจสาวงาซินซาไปบ่มั้ยพลุพิษโหลเดี๋ยวเราจะโลเนี่ยล่ะดิตอนนี้จะงาเดียวเนี่ยข้อคุณเนี่ยเผื่อไปเนี่ยลงมาเลยมีเนี่ยโลอย่างก็บลุพิษมันดิเมมี่มาถั่วไปมาหมดแล้วตะลงป้องมาเกษตรกูจะนั่งอยู่ว่าเนาะใครจะได้อยู่มั้ยน้ำมาอีซิซินซาไปมั้ยมีนี่กูจะเนี่ยมาติญ่าတော့ผักก้องผักไม่ไอ้จริงหรอกโอเคครับกูจะเนี่ย ดาบิแม่ดอลิยอกอ่ะโหบลูแม่ไม่ติดบลูแม่ไม่ติดบลูเนี่ยเลยเดี๋ยวมาตูโดจีเนี่ยทีวีย่อแล้วก็ดิสิโหงาเวลาอยู่เว้ยฮ่าๆติญ่าတော့บ้าไม่ผิดหรอกเนี่ยเลยโหดอกบาดาแม่ตูย่อก็อาจินเนี่ยมั้นลงไม่เอาดิสิจอมแม่นี่นี่บะสะลงจีเนี่ยไม่ยอมพันเนี่ยไม่ยอมพันเนี่ยโอเคครับกูจอมแม่โหตัวดาดิเอ ชีจีมามาสิบาตะคู่มาป่ามาตั้วลุตอเตะอะเต้มวาดิเลยไปตั้วลุตอรอเลยไทแม่ตะกาหายเลยเป็ดมะนี่ชีหยาเนี่ยหยาเลยเป็ดมะนี่บลุผิดตาเลยอ๋อหอบบีตะคู่อ่ะอะเปญตะคู่มาหมุดตาไอ้นวินตะคู่เว้ยกองสุลีจ่อเม็ดตางาดีบีโหมาตั้วไปยอกขะหมอกเม็ดตั้วลุตาเว้ยสะก้อลงมาซ้ํามะเน็ดแต่กาไปบัวแจ้งเปีย ผิดเท่บ่ยัดตี้อยู่บาดิผิดกูงาเป้อเสร็จกวนมาไล่ปวนจำมากูปองกูลันท้องตัวผิดดิบ่าวเมนี่บ่สิท้าไล่บ่าดอกดีกองนี่ลามาอี้กงสับเปียงเมอดอจ่อบิยอกขะมากูล้วนแน่กองแกตอรอตอรอลงอีหลุหลอแม่มาเมมมาดิสินี่บิอามามาหลุโหดแต่มาไอ้ผ่านลงอยู่เลยอีกูแก่มีเนี่ยเพราะฉะนั้นเปลี่ยนผู้ซินี่ไม่มีหนูมามา ถ้าเราเปลี่ยนรู้ว่ามาเลยนี่เลยอะโทรศัพท์เส้นตัวเลยเส้นตัวเลยสิอันนี้จะมาเยอะกว่าตัดตาละเนี่ยอีสิเลยเฮ้ยเป็นยังไงเปลี่ยนอะไรสมัยโดนโดนเลี้ยงยาอาเชนี่มาเก้าเชียร์ละช่องยาละช่องเฮ้ยมาช่องอะไรโอ้มาโอ้เส้นยาตัวใหญ่เลยเสียงวะอะพี่โอ้จำเยอะเลยตัวละเส้นบุ๊บเป็นช่องอะไรลูกนี่บอลสีบอลเปลี่ยนมาเส้นบุ๊บช่องอะไรอ่าอันนั้นสิเส้นสีมาบ่เป็นกล้องมาเลยไหมยี่ห้อคู่ กองกูฮัลโหลกูเอ้ยกูเนาะไอ้ยังไอ้กูนี่เราไอ้ตีซอยไปสิกูดูไอ้ดำไอ้ดำทุกปีสารีกูรู้กี่สาไอ้ยังมาไอ้มายังมาตู้นี่ไอ้มายังมาเนาะอ่าทีนี้มาเว้ยเมืองเราเนี่ยเส้นเนี่ยตุยดอกทอลิมมี่จะกล้าหรอเปล่าเดี๋ยวมึงดูกู ตอนนั้นนะพี่ตะไคร้เปลี่ยนมาไปเก็บเนาะอาจารย์นี่งาติเนี่ยป้าตั้วมานิ้นป้าตั้วมากูตั้วหรอกูตั้วหรอกูก็เลยซอรี่บ้างเอ้ยอุ้มซอรี่บ้างเอ้ยอ๋อคันนี้มาทับพี่เปลี่ยนไปเลยมาอยู่กับอาจารย์นี่ก็เนาะอ่ะบุบลุงมาเดี๋ยวจะเอ็งลุงผิวอันนี้งานอะไรเนี่ยฮึกก็จีบเนี่ยลาบ้างเนี่ยเราจะก้าวหน้าไปแล้ว ดอกบัวแค่เดินดูนะแค่นี้รู้เลยตาบัวน้องนี่มาใช่ป่ะเด็กดอกนี่ตาเปลี่ยนนะเฮ้ยลาตาเอ๋ดอกนี่ไปถ่ายดูเลยแล้วดิแล้วไม่แค่ปุ๋นหรอฮะพอดอกนี่แต่ไม่ยอมติงกันเนี่ยดอกนี่ไม่ยอมติงรู้ตัวไม่จีเลยตาตัวตีชาเปล่าปะสันดอกนี้เจ็ดนี่รู้ป่ะเด็กน้องเข้ามาลาอยู่ป่ะเด็กตาเย็บแผ่นชิ้นเลยดอกนี่เอ้าไม่ยอมติงกันรู้เนี่ยเนาะตาตะเนวันนี้กูจะตัวลาอ่ะเปลี่ยนเอาไหมไม่มาสอง ซ้ำมาไหมเอ๊ะป้าป้าเนี่ยซ้ำเลยมึงซ้ำอยู่บ่วะเอ๊ะงาดีอยู่ล่ะนี่มึงชิมพ่นมึงล่ะเฮ้ยนี่ชิมพ่นมึงลูกเอ๊ะบลูชิมพ่นมาเลยงาเจ็บดิเฮ้ยอืมบ่ได้บอกเนี่ยเลยงาเนี่ยชิมพ่นมึงงาบอกใส่สิลูกล่ะเอ๊ะอีหลีงาแลบ่บอกลูกเลยโหบลูบอกป่ะมาเลยลูกเมียเนี่ยป้าได้ต้วยนี่แหละมาบ่ติดป้ามึงดูบ่วะอืมมาดิ
ငါမင်းလေးစီကိုယူမိတာမှားမိတယ်ဟာတိရမင်းလေးစီကလေအပြင်းမနာလာအတွင်းမလာဘူးနင်းနဲ့မတူဘူးနင်းကအတွင်းလာတယ်ငါအတွင်းလာတာကနင်းဘယ်လိုသိလဲငါကြီးအဲဘာပြောနေလဲဒါပြတော့အတွင်းစိတ်ကလှတယ်ဖြူစင်နေတာပြောတာလေအေးလေငါလည်းအတွင်းစိတ်ပဲပြောတာငါလည်းဘာတွေးနေလဲမှာမတွေးပါဘူးဟာငါအခုတွေးနေတာအနုံနာရအနုံနာတွေရနေတာဆိုရယ်နင်းနင်းစီကိုယူပဲငါနင့်ကိုယူခဲ့မှာနင့်ကိုမယူခဲ့မှာအဲ့တော်လေငါအဲ့လိုပဲပြောတယ်တကယ်အေးချူချုံချူချုံဘာဖြစ်လာလဲဟာတီပါအမလေးကြီးတယ်မှာဟာတီမနေနဲ့ငါအခုဘာဆက်လုပ်အောင်မလဲဘာလုပ်တင်လဲဆိုတော့ငါ့ကိုလည်းနေပါအကြံပေးဘူးကြောင်မြတ်ပါရဲ့နင့်ကိုမာလီနားလိုက်တာဟာပြေရမယ်မာနို့ပတ်စာပေးမယ်နော်ဘာလို့စားခိုင်းနေလဲပတ်စာပေးတာပါဟာနင်ကလည်းဘာလို့ရှုပ်ပြောနေလဲအေးလေဟိုနင်ကပြေရမယ်ဟိုစူးစားပေးတယ်အေးပေးတယ်အဲ့ဒါပတ်စာပေးတာပတ်စာပေးတာချူနင်ကလေစကားလေးစားထစ်တာနင်ကရုပ်လေးလဲလာတယ်นี่อึ้งสีเนี่ยแหละปู่เลยนะมาอึ้งสีเนี่ยแหละล่ะเด้อึ้งสีเนี่ยแหละล่ะล่ะเด้มามาล่ะวะงามมาล่ะวะอะไรมาติงานี่เอาไปชูแก่เด้ฮึจมตาเยนี่นาลีงาอะยินเนี่ยอยู่แก่มั้ยส่วนนี้นี่งามงายท้องขึ้นมาฮะพี่รองารู้เนี่ยสลบเปียวยามาอะยังเปียวอ่ะမာတိလာတိဦးလေဟဲ့နင်ကဘာလို့မတိရတာလဲဟာဟဲ့နင်ကဘာမှမပြောတာငါဘာသိရမှာလေငါဒီမှာစိတ်ကူးနေနေတာဟုတ်ဘာစိတ်ကူးရင်ဒီလိုနေတာနင်နဲ့ငါနဲ့ညားပြီးပါလို့ရှင်ကလေးတွေမွေးမေးမွေးလာတဲ့ကလေးကိုလေငါလို့ဟာစကားမတိအောင်ဟိုကြာယူတွေတွေးပြီးတော့တိုက်မယ်။နောက်ပင်စီဘူးတွေခုံမယ်။ခလေးကဘာပင်စီဘူးတွေခုံမှာလဲ။ဟိုအလေးချက်ပင်စီဘူးကလေ။ဟိုငါလို့စကားမတက်အောင်လို့အဲ့လိုကလေးတွေကိုကျွေးမတက်ဘူးတဲ့။ဟုတ်အဲ့လိုလား။အဲ့လို။ကောင်းနေဟာ။အေးကမိမနေတော့ကြွားတယ်ကြီးတိလား။နင်းနေစီရလေ။ငါ့ကိုတွေးနင်းလို့စိတ်ချမ်းသာတဲ့ကောင်းတဲ့စေကူးတွေမပြောဘူး။ငါ့ကိုပြောလိုက်မှဖြစ်နေ။သူ့တို့စေကူးကိုပတ်ဆိုင်ရှာခိုင်းတာနဲ့ငါ့ကိုအကျွေးသိမ်းခိုင်းတဲ့ဟာတွေကိုတခိုးဖြစ်အောင်လှုပ်ရတာနဲ့မလေးအဲ့မိမောကွာပြီးနင့်သာယူလိုက်ရှင်နေဟာတကယ်ပြောတာဟာတကယ်အေးယောယောဟဲ့ဟောယောဟဲ့ပြေးလိုက်ငါတကယ်ရမယ်ယောဟဲ့ယောယောဟာယောယောအားလုံးအောင်လေဟမ်ညီရောအားရအိမ်ထဲမှာလေတခါတည်းကနေခုံနေလိုက်တာတော်တော်ပျော်နေပေါ့ဟာလာအဲ့လေဘာဖြစ်လို့လဲဘာဖြစ်ရမလဲညီယောက်ျားကြော်မြတ်တာဟမ်ဘာဖြစ်လို့သမီးယောက်ျားရက်ွက်ထဲပါဟိုမှာမွေးငါးဆိုင်ကချိုးချိုးဆိုတဲ့ဟာမှနေပလူးနေတယ်အဲ့ဒါနင်သိရလားအော်ဒုတိယလေချိုးချိုးနဲ့သူကတငယ်ချင်းနေလေသူတို့နှစ်ယောက်ကမလီမင်းနေစီနင်းတော့ငါတေးတောင်တေးလိုက်ချင်တယ်ဒီမှာယောက်ျားဆိုတော့အဲ့လိုလွတ်ထားလို့မရဘူးဒီနို့တွေကလေအတွေ့အထိနဲ့တွေ့သားရသွားကြတဲ့ဟာလေးကြီးပဲနော်အဲ့ချိုးချိုးဆိုတဲ့ဟာမလေးစကားပြောရင်သာထင်ကုန်ထင်ကုန်တယ်အမလေးသူ့လက်ကမြန်လိုက်တာမှဇိုးကနဲ့စက်ခနဲ့
aku tu lek belum ni lah lelak ngah batin uno. Aku cek kau dah macam ni aja, jom ya tanya cuci ni. Juga ramai, air terini tuan ni bini tila lah. Oh, la dole. Amali mana sih? Ni ni orang ngah lihat dora babi. Ngah mau beri orang lisa biji apa mula he? Emma, ngah leli. Ngau ni dah istri utau upen ni dah teman ngau lelu makanai mau. Tapi me, lu terlalu lembap sih. Ni ale ni aku ni mari. Xiao Xiao, ajar lagi kain aku macamai na. Dolly ye, tapi ia jauh jauh kro. Tapi mesti main ni bapa mula. Tapi main nyanyi asal Dolly. Dolly nalar yang agak jauh biar. Tapi ulah lah kau ni mara. Tapi ia jauh jauh kro. Belum lagi nain nama ro. Amali, amali. Ni yang awak pi jenih apa ni? Ha, tak kau tahu kan? Saya ni lo kah mabio biar lah. Tela, main ni jauh jauh kau biar nak biar biar ngau lah. Biar di luar sana. Ngau biar lagi cium. Tukeroh, tapi ia jauh luyo luyo ni bapa. Dolly jauh saya kah ni aja. Tapi ia jauh tak tenar lah. Amai, bale. Ni yang jauh tenar ni lah. Ni yang jauh ciri. Kau ni pion ni apa macam? Ni awak jauh, nak pai pai. Oh, ati ati hama. Bisa nak salam lu lah. Ini si. Apa pih pih? Kan nain gua dah kujar. Ni awak jauh. Masa bi, nak pasu tu. Nain gua dah kujar lagi. Yang suka. Cepat dah, kena lawan. Ini siapa ni? Tuli jenama banyak kain lu deh. Jenama ini ada hau nong pih ni. Ma. ไม่ได้แบบนี้เลยโบเรียนไม่เบี้ยวเนี่ยกูงานยากกว่าที่เดียร์ละยากกว่าที่มันมีตัวนี้เนี่ยพี่อันนั้นนี่ละเว้ยนี่กูมองเห็นอาเซียนช่วยช่วยสุดเลยกูอัดที่อัดที่หามันเนี่ยชักจะรู้สู้แต่ยากกว่าเราเรียนไม่เบี้ยวนี่จ้ะไม่ใช่เบี้ยวนี่เลยได้แบบไม่ใช่เออจ้ามันรู้ว่าเรียนไม่เบี้ยวหรอปะจันทร์ว่าเราเจ้าเสียก่อนเนี่ยยากขึ้นมาแต่ไม่รู้เรียนละเราจะมาโบเรียนชักเบี้ยวนี่เนี่ยใช่ปะมีที่ท้าบัวเต็มเต็มหม้อสุดละก
ရတယ်။အိမ်လဲနာတယ်။အဲ့တော့မင်းဒီမှာဆက်နေလို့ဖြစ်တော့အိမ်ဘောဆင်းတော့။ဟာတော်လေးရဲ့တော်မလားပါ။ဘာသာသမီးရကြတယ်။အမှန်ကြီးကွယ်မပါ။ဝင်လဲမပြောနဲ့။ဟာစစ်စစ်။စင်အမေသူစင်ရှင်းမ။အဲ့ဒါဖြစ်လာပြီ။ဟာနှလုံးရောကပြန်ထလာပြီနဲ့တူပါရဲ့။တော်တော်လေးတကယ်ပြောနေရလား။တကယ်ပြောတာပေါ့ငါမျိုးလိမ့်မလား။အမလေးဒီမျက်နှာမြင်ရင်လေငါပို့ပြီးရှင်းမလက်လက်လက်ဒီတုံး။ပြပြပြ။ဒူးရောမခိုင်းတော့။သွားစမ်းမမြဲမြဲသွားစမ်းမဒီမောင်ရင်းမစင်းသားမငါခောက်သွားမှာလေဆေးသွားသေးဘူးလားဆေးစကားကိုလည်းစဉ်းစားပြောနေကျွန်တော်ကဘာမှမဟုတ်တဲ့အကြောင်းကိစ္စရေးတယ်ကျွန်တော်ကအိမ်တော်ကြီးကိုထိခဲ့မှာကျွန်တော်ကတကယ်ကိုပြင်ဆင်ချစ်ကြတယ်ဒေါ်လေးစိတ်ဆိုတော့ကျွန်တော်စဉ်းစားလိုက်တယ်နောက်ပိုင်းကိစ္စတော့ကျွန်တော်လည်းအပြစ်မပြောနိုင်ဘူးကုလုံးမဲမမေနဲ့ဖလုံးမောင်နေအမလေးရဲ့ညလည်းမြေကြီးကျနေပြီဒီဘာမှအကြောင်းမရှိဘူးအတော်တယောက်လုံးရှိတယ်မာငါတို့မမလေးယူရရအများကြီးကြံသေးတယ်နော်ဒီင်းထက်တာတဲ့တယောက်ငါတို့မပေးစားအောင်မပူနဲ့အတော်ရှာပေးမယ်တော်လေးမကပါဟာရေလောက်လည်းစိတ်တက်ကြမေးပါနဲ့အိမ်တော်ရင်းမှာဒါတွေဖြည့်ဖြည့်တက်ရှိတတ်ပါနောက်တော့လည်းလွဲနေတာပြန်တက်သွားမှာပေါ့ဒေါ်လေးကအိမ်တော်ကြီးတွေပါပြောလို့ဒေါ်လေးကအိမ်တော်ကြီးကြောင့်ပါသိလို့လေဒေါ်လေးကအပြူကြီးလေဗျာဟဲ့ငါတွေမရှိပေမဲ့စာတွေရှိတယ်လက်တွေမရှိပေမဲ့မျက်မြင်ရှိတယ်အခုကိစ္စမင်းတို့လင်မယားနဲ့ဖြစ်တာမှမဟုတ်တာမင်းရောက်ခမကြီးကြောင့်ဖြစ်ရတာတော်တော်ဒေါ်လေးကမင်းနည်းစီကသူ့တို့နည်းနည်းမှမလွန်ဆန်းနိုင်ဘူးဗျာသူ့တို့ကလောကီးပဲပြီးပါအဲ့ဒါဒေါ်လေးသိပါလေမင်းနည်းစီလေးကတော့မင်းကိုချစ်ရှာပါတယ်ခင်ဗျာမှလည်းယောက်ျားနဲ့အတော်ကြမှာဗျာများနေရရှာတာတော်လေတမင်းပါမကြည့်အဲ့ဒီမိမကြီးကလေတိုးလိုချင်တာလေတားဆင်နေယူလို့ပါဘာမင်းနေစီကိုအပကံကြီးတောက်အိမ်ဝန်းနေနှင်ကြတာနင်းနေမှာကိုကြီးစားတယ်မရှိဘူးတော်လေဟာဘာနဲ့ယူတယ်ဆိုတော့လေအဲ့ဒီမိမကြီးကဟိုကြိုက်ရင်ကြိုက်တဲ့ဆက်လို့ပဲအယူလည်းနှင်လို့ပါဘာအဖတ်ကိုတခါတည်းလွတ်ပလိုက်ကောအဲ့လိုသဘောမျိုးမဟုတ်ပါဘူးကွယ်မင်းကိုနိုင်ွက်ရှာတဲ့သဘောပါနိုင်ွက်ရှာတာဘယ်လိုနိုင်ွက်ရှာတာလဲဟုတ်တယ်လေ။ဒါကသူတို့ကိုရွေးတက်ပြီးချိုးချိုးနဲ့သွားတွေ့တာ။ဒါမှတာပေါ့။အဲ့ဒီအမကိုထောက်ပြီးမင်းရောက်ခမမင်းကိုအိမ်မွားနေနှင်ချလိုက်တာ။တကယ်ဆိုရင်မင်းနေစီကိုစီယုံပြီးရောက်ခမကိုတင်းသွင်းရမှာ။ဒီလိုဦးတော်လေးရာကဲအုတ်သားဗာဆက်လို့ရမယ်။ဒေါ်လေးပဲပြောတော့။လလော့စဲတော့အခြေအနေကိုစောင့်ကြည့်ရအောင်ပါပေါ့။မင်းနေစီကဒါဘက်ကနေရက်တည်မလား။သူ့အတော်ဘက်ကပါမလားဆိုတာ။ဟောပြီးတော့ตาเอ
ချိုချိုတိတ်ပြီးဒုက္ခမပေးပါနဲ့ तू อ่ะပေါ့တော်တော်လေးပါတော်လေးကလေချိုချိုပေါ့တော့ตาလည်းသိပါတယ်ပြီးဒုက္ခตาပေးလည်းမဟုတ်သူ့သူအဲ့ဒုက္ခကိုလိုက်ရှာနေတာဟာအာလဲလိုက်တာချူချူရဲ့နေရာလဲနင်းရောင်တိုင်းရလဲကြည်စရာကြီးလဲကလမမုတ်စိတ်ဘာဘာကြီးလဲအော်ချူချူကလဲကလမမုတ်စိတ်ဆိုတာကလမမုတ်စိတ်ပဲဟာအဲချူချူကဲနေဥပါလာလို့ပြောတော့နေဝင်လာလိုက်ရှာနေဟာငါ့လိုက်ရှာဘာလုပ်လဲကြည်သာတကားပြောမလို့ပုံတော့ကဲပြောစမ်းမအောင်တင်းနေဆိုတာဘာကိုပြောတာလဲအေးတင်ချူစီတချို့ပြောတာပေါ့ပြည့်ပြည့်မပြောပါနဲ့တော့တင်းတင်းရှေ့ကြောင့်ကလေးလေးရောက်စိတ်တော့ကရောက်နေရရှေ့အတားချိုးဖြတ်တင်ဘူးလို့ပြောချင်လူရင်းလွယ်မှာအတားရှိမဆမ်းမဘူးအားလုံးကကိုကူကိုပုတ်ချစ်ကြတာကြီးပဲပြီးတော့ရှစ်တူတယ်ကျမတို့ပေါ့ပုတ်ချစ်တာဒါအဖြစ်လားဒုက္ခမဟုတ်ဘူးရှင်ကရှစ်တူမှချင်ရှစ်ကိုရှင်ပူချင်ရှစ်အပ်တာကြီးကြောင့်ကျမတူတူမနဲ့ချီနှောင်ပြီးကျိုးဆွဲနေဆိုကျမသိခဲ့ပြီးခံခဲ့ခုရှင်အတိုင်းတက်တော့သွားပြီတော့ချင်အဲ့ဒါပဲလူတွေကကုမျက်ချီကိုမမြင်ကြဘူးခက်တယ်ခက်တယ်ကျမရှင်တူအကောင်းစားကြီးရမွေးငါးဆန်ကိုအတိအတိအကောင်းမညာမသိဘူးလားဘာပြန်နေမသိဘူးလားဒါတကယ်လို့ရှင်ထင်တယ်အဲ့ဒါရှင့်ကြောင့်ကျမတို့တုံ့ပြန်ပြီးရဲ့ခြေလိုက်ရဆင်မချိုချိုတို့ချင်ငါတို့ချင်နေရဲဆိုတော့နင်သိပါရဲ့ဟာနောက်ပြောလေသူစိတ်ချမ်းသာအောင်ငါလုပ်ပေးချင်တယ်အဲကျောင်းမြတ်သာအခုအိမ်ပေါ်နှင်ချခံလိုက်ရပြီဟာနင်ကဘာလုပ်ပေးနိုင်မှာမဟုတ်လို့လေမင်းနဲ့စီနေတာပြတ်သွားလို့ပါတော့လေငါရဲ့ရင်ကိုအဲ့လိုရုပ်ဖွင့်ပြီးတော့သူ့ကြုံနေမှာဟာသူစိတ်ချမ်းသာအောင်လေငါပြုစုပေးချင်တယ်အာငါရဲ့သဘောထားလို့နင်ပြောပြပေးဟာနင်ကလည်းဟာသူ့ရင်ထဲမှာဘာရှိလဲဆိုတော့ငါမှမသိတာတကယ်လည်းဟာအဲတကယ်မုံနေအများကြီးစားချင်လားငါဝယ်ကြည့်ပါမယ်ဟာအများကြီးဝယ်ကြည့်မယ်နာဝီရလေငါရဲ့တငယ်ချင်းနေနေလေအောင်တယ်ပြီးမယ်လေအော်လောလောဆယ်တော့ငါကနင်းတွေ့အောင်တယ်တော့ဖြစ်နေတယ်ပေါ့ဟုတ်လားဟမ်ရှင်မွေးတဲ့မိကြောင့်အားလုံးလောင်ကျွဲကုန်ပြီရှင်ဘယ်လိုလုပ်မှာလဲရှင်လို့ရက်ကိုရှင်တာဝန်ယူတဲ့လေဘာတာဝန်ဘာတာဝန်ယူရမှာဒုက္ခပဲဒီမှာအဲ့ဒါရှင်တူကြော်မြတ်ချေတဲ့လမ်း
เนาะตู้ยื้อเฉยแล้วกูก็ตาวอยู่อ่ะมาวะจม่าเนี่ยมาใส่ลูกเนี่ยคู่ดิยีนนี่ได้อ่ะเว้ยရှင်เจ้าของจม่าตีพี่ดาရှင်อ่ะน้องกะซ้าเนี่ยบัวเป็ดพี่เทจี้เป็ดบัวเนี่ยดียักกั่วเทอยောက်ล่ะถ้าตองมายักกั่วเทมาไผ่ดิหั่นนี่ไผ่ลงเหลิงๆนี่เนี่ยนีนีไหนดีเนาะมาเนี่ยเนาะตีดาตีไล่ฉินတော့ดาบาบาดิลาเปาะนี่มันโหไม่ตีจม่าเบ้อโจจะจ้าละเนี่ยจม่าโหลาบิซั่วซ้วยนี่ล่ะเนี่ยติ๋นๆมอซวยกုံเนี่ยตึกขาเนี่ยณีดาเนาะกုံเนี่ยต้ายไว้มาติ๋นๆมออ่ะแน่มั้ยณีดาရှင်ส่งซ้ําจิไหลโหเอ๊ะช้าบ่าเนาะดูสุดาเนี่ยโหลีนรู้ยาจริงยาโกโกโกลีนรู้มั้ยอ่ะရှင်ပြောตะโหลกုံตึกขาเนี่ยณีดาสุดิม้าโหเปลี่ยนมาไต่ต้วนจิคลีดิโหถับไปทุกข์ไม่ไปบ่าเนี่ยကလေးတွေစိတ်ချမ်းသာတာကိုရှင့်မမြင်ချင်ဘူးလားငါလည်းနင်းပြောနေတာမြင်နေချင်တာပါဒါဆိုရင်ကြုံမြတ်တာနဲ့ငါနဲ့ချူချူနဲ့ကြုံမြတ်တာနဲ့ပေါ့နော်အေးဟောဟာငါကလေနိုးနှယောက်ကိုဟိုးရင်နဲ့ရစေချင်တာဟာပြီးတော့လေဟိုကောင်ကြီးကလည်းနင်းကိုတန်ရောတင်ရရှိပြီးသားလေဟာဟုတ်ပါဟုတ်ပါတော်နဲ့ဟမ်တာကေจมแม่ตาอ่ะดิเมเน้สีเนี่ยตะเยวินสู่รองาจอกดิฮะอ๋อจุจุเยกะนินปู่เสียไม่รู้ป่าวมาตรุเนี่ยก็เป็ดเป็ดตาๆพี่อ่ะงาตองไปดาเนาะนินลงมาตองวินอ่ะดิญะนินจมแม่ตาน้าโคยาไล่บ่ดาเปลี่ยนท่าไปแล้วเนาะดิญะมานินโคยาไม่ไล่นูเนี่ยเว้มาเนาะไอ้หลูล่ะไอ้หลูนินไม่ไล่เว้มาดิญะอ้าวสมมุติเลยจมแม่ตาเราก็งัดไล่มั้ยงัดไล่มั้ยพี่อ๋อเปลี่ยนน่ะเนาะทบเปลี่ยนน่ะมาไล่ตาจิ๊ดจุตินไล่ตาเฮ้โหจมแม่ตาเนี่ยงาเนี่ยญาดูอ่ะเลยเนี่ยชินเนี่ยกระโดดมั้ยอ๋อจุจุอ่ะแลงาณีถ่ายลูกจี้ขึ้นไปบ่าวมั้ยฮ่านี่ก็ต้องยูด่าเว้ยเนาะจมแม่ตาเนี่ยปะตะไล่อฉิยูฮะใช่ป่ะอ่ะล่ะสุชินเป็ดเป็ดตาๆส่งဖြတ်တော့ส่งဖြတ်ไล่ပြီผ่องเปลี่ยนตัดเตชื่อตูเนี่ยจม่าตูมาสับปีไปไม่ป้องไหนเนาะเนาะกว่าชิ้นไข่ไล่ต่อมั้ยရှင်းมั้ยล่ะย่าเลยจม่ายกจ้าเลยရှင်มั้ยหลีก้า3ดิเซนหลูอยู่เปลี่ยนผิดดิရှင်းตู่มากกว่าชิ้นพี่หิงจม่าตู่ชูชูเนี่ยคั้นๆนานๆมิงลาส่องไปไล่มั้ยฮัลโหลนี่ล่ะกูจะแม่เอ๊ะกูจะแม่อายันนี่มานะเว้ยไอ้มอสโทรมาพี่เนี่ยจม่าเอาโฟนมาสับนี่มาแล้วกูจะแม่กูย้อนมาอ่ะนี่เสียเลยกูเล่นนี่สิล้นน่ะบ่นี่สิแต่แม้กูไอ้อิ่มบ่เปลี่ยนมาจังกว่าดอรี่ยกขึ้นมาเนี่ยตุ้ยออกมาเลยจอกดิไม่ตุ้ยจังนี่สิโดรี่ยกมาโดดดิเลยโหนี่สิเหรอบ่ามาไม่เยอะหรอกพี่อ่ะแลซันน้าป่ะไอ้นี่เนี่ยดอรี่เนี่ยโอ้เนี่ยละชินใส่มาซายกูจะไม่ดูดาบอกมาเลยดอรี่ก็ตู้ตีนเนี่ยบ่กูนี่สิไม่เสียสินี่กูตะเกณฑ์ขึ้นล่ะเองกูจะแม่เอ๋ยบะลูပြောไล่ตาแล้วฉิโลเว้ยอยู่พี่โลเนเมียนเราขึ้นนี่ล่ะอยู่อะสรเองกูเนี่ยบัวชื่อด้วยสนทนาตะคู่ชื่อเออบาเลยสรกูเนี่ยเอาลงนี่นี่สิเยอดอกูเยอดอนี่สิอ้าลงนี่หรอกว่ะรู้เนี่ยเว้ยเนี่ยมาซัวพี่โลหนีมากูเนี่ยสึกช้ําตาเนี่ยหนีโลยามากูเนี่ยบัวโอ้กูก็กูเนี่ยตีซ้อมมั้ยเนาะตรุเนี่ยเว้ยเนี่ยกูตั้วจ๋ามั้ยลินี่กูตะเกียจฉิเตตะเกียจตัดฉิเยซอยนี่กูล่ะโคมะรู้แล้วนี่ฮะฉิฉิบาเรกูจอมเนี่ยฉิแลดิอันไลน์เปียวลุษิยบริตาอ๋องลงว่าไม่คันไหนเนาะฉิไอ้หนาวจ้าลุษิยบริยาตูเตียวได้จั่นเนี่ยฉิจั่นขึ้นมาจอกตาเนี่ยเวฉิโอ๋อึมๆยึดนี่ล่ะฉิแลอย่างสิ้นเนี่ยอะซุปิยอฉิกูล่ะโคมะอซีเซนโหกูเปียวมั้ยฉิติฉันหน้าท้องเนาะสักชาคุณจอมเนี่ยถ้าแม่นอนนี่สิไม่มีอย่างฟงคู่เปล่าเนี่ยฉะไล่ต่อมั้ยเนาะโอเคอ๋อไปเฮ้ยเนี่ยบาจ้าอยู่ด้านหน้าอีกท้องเนี่ยตีอยู่เลยไม่ปล่อยเนี่ยอ่ะထောက်ခံပြီထောက်ခံပြီတောင်းလေကောင်းလေယူရလေမနေ့ကနေ့ကိုတော့ပို့မယ်အဲ့ဒါငါ့ကိုစီစဉ်ဆွေးပြီးတော့သူ့ကိုလည်းပြောပြပါမယ်
เอ้ามีกาดซีง่าทาไล่ดอหอบล่ะเจ้าเมฆอู้ว่าอู้มาบ่บ่เมียเพิ่นน่ะจักว่าเมียเดี๋ยวเอ้าอย่าพูดอย่างนี้หรอกว่าเมียอ่าเมียงาเปียวอู้จ้าเอ้ยนี่เนาะพี่เล็ดตัวเมฆก็อาจารย์เงินมาแค่นั้นสิงาไปแค่เนาะฟ้าอย่างงั้นแม่น่ะมีอ่าฟ้าอย่างงาติเอ้นะเมียเทียจ่อเด้เฮ้ยโทรกับกูเอ้ยพี่ ไปเอาเลยนะพี่ว้าเฮ้ยเดี๋ยวแม่ดีจะไม่ยอมเลยเฮ้ยจุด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 
ta lại cầm lúc bảo cho mẹ ta. Lúc bảo, lúc bảo, lúc bảo mẹ. Ngu nè.